ଚି କାଗେ? ଲଡ଼ାଇ ତେୟାଃ ଦରକାରା ଚି କାଗେ? ଦରକାର କିଦା? ମାର୍ ସାବିନ୍‌କ ଧନ୍ୟବାଦ, ଜୁହାର ଗେ ମାର୍। ଏନ୍ତେ କା ଗାଡ଼ିକେଦ୍‌ତେ ଆବୁ ଜୋନ୍ ମିରେନ୍ ମୁଣ୍ଡା ତିକିନ୍, ଆବୁ ଦାଦା ତିକିନ୍, ଆଣ୍ଡୋ ଆକିନ୍ ହୋ ଲଡ଼ାଇ ଲଡ଼ାଇତେ 11 ବାର ଜେଲ୍ କିନ୍ ସେନଃଏନା, ଆଣ୍ଡୋ ଆକିନ୍ ଆବୁ ସାର୍‌ବିଲ୍‌ରେ ରୁକା କିନ୍ ଉଜୁଃଏକାନା, ଏନ୍ତେ ଆକିନେ ଲାଗିଦ୍‌ତେୟୋ ଜୋରଦାର ତାଲିତେ ବୁ ସ୍ୱାଗତ କିନେ। ଆଣ୍ଡୋ ବୁ ଜାଗାରେ ରୁକିନ୍। ମାର୍ ଆବୁ ସାବିନ୍ ସାର୍‌ବିଲ୍ ହାତୁରେନ୍ ହୁଡ଼ିଙ୍ଗ୍ ମାରାଙ୍ଗ୍‌ତେନ୍ ଦାଦା ତେକ, ନାନା ତେକ, କାକା କାକି ତେକ, ମିଶିକୁଇ କ, ଆଲିଙ୍ଗ୍ ପେ ତିକିର୍ ଜବନ୍‌ତେ ଜୁହାର। ତେନା ମାନସିଂ ମିନ୍ ଜିଲିଙ୍ଗ୍ ଓସାରେ ଜାଗାର୍‌କେଦ୍ ବୁଏ, ଅଣ୍ଡୋ ଅତରାଙ୍ଗ୍ ସାବିନ୍ ବୁ ସମଝାଅୟେନେ। ଆବୁ ନିନେ ପାଦଯାତ୍ରା ଚିନେ ଲାଗିଦ୍ ଚାଲାଅ ଆକାନା? ଇନା ମେନ୍ତେ ଚାଲାଅ ଆକାନା, ଯେ ଆବୁ ବୁ ଚାଷଏକା ମେନ୍ତେ। ଯୁଦି ଅକନ୍ ମୁସିଙ୍ଗ୍ ବୁ ଚାଷ କିୟା, ଏନ୍ ମୁସିଙ୍ଗ୍ ତୁରାଙ୍ଗ୍ କାବୁ ରେଙ୍ଗେଜଃଆ। ତିସିଙ୍ଗ୍ କାବୁ ଚାଷତେନା ଏନା ମେନ୍ତେ ତୁରାଙ୍ଗ୍ ବୁ ରେଙ୍ଗେଜ୍ ଆକାନା। ସରକାର କାର୍ଡ ଚାଉଲିତେ ଆସରା ଆକାଦ୍ ବୁ। ଉଆଃ ତାବୁ କା ପାକାଅଃ ତାନା। ଅଣ୍ଡୋ ନାଲା ଲାଗିଦ୍‌ତେ ଏଟାଃ ଦିସୁମ୍ ବୁ ସେନଃ ତାନା। କାଦାନ୍ କରେ ବୁ ପାଇଟି ତେନେ। ଦିକୁ କୁଗେ ପାଟଣା କଗେ ଆସୁଲଃ ତାନା। ଆବୁ ଦ କାବୁ ଆସୁଲଃ ତାନା। ଇନା ଗେଦା କାଜି କିଦା? ଏନ୍ଦ ଗଲତି ତୁରାଙ୍ଗ୍ କା କାଜି କିଦା? ଏନ୍ଦ ଆବୁ ବୁ ଆସୁଲଃ ତେ ଦରକାର ଚି କାଗେ କାଜି? ନେଲେପେ ନାଅ ନେ ଜଗନ୍ନାଥପୁର ବୁ ନେଲିୟା, ଏନ୍ଦ ଜିକପାନିତେ ଜଗନ୍ନାଥପୁର ବୁ ହୁଜୁଃଏ, ଏନ୍ଦ ପାଟଣା କୁଆଃ ବିଲ୍ଡିଂ ବାଡ଼ାଅଃ ତାନା। ଅଣ୍ଡୋ ଆବୁ ପାଟାୟାତେ ଜୟନ୍ତଗଡ଼ ବୁ ସେନଃ, ଏନ୍ଦ ଇନ୍‌ପା ଆକୁଆଃ ଓସାରଃ ତାନା। ଏନେତେ ନିପା ନୁଆମୁଣ୍ଡି ପେ ବୁ ଇନ୍‌ପା ଓସାରଃ ତାନା। ହାଟଗାମାରି ପେ ବୁ ସେନଃ, ଆକୁଆଃ ବିଲ୍ଡିଂ ଇନ୍‌ପା ବାଡ଼ାଅଃ ତାନା। ଲେକିନ୍ ଆବୁ ହାତୁରିୟାଃ ଦ ବିଲ୍ଡିଂ ଉଆଃ ଦ କା ବାଡ଼ାଅଃ ତାନା। ମାର୍ ଚି କାଜି ସାରି? ଆକୁଆଃ ଉଆଃ ଗେ ଗାଡ଼ି ତିଙ୍ଗୁନ୍ ତେନେ, ଆକୁ ଗେ ବାଣି ଲେକା କ ସୁତୁଇ ପେଣ୍ଟେନ୍ ତେନା, ଆକୁ ଗେ ନାଇକି ଗେକ ନେଲଃଆ, ଅଣ୍ଡୋ ଆବୁ ଦ ନାଃ ତାକେ ଲାତାର୍ ରେଗେ ବୁ ମିନାଃ ବୁଏ। ଏନ୍ଦ ଯୋ ମାନସିଂଏ କାଜି କିଦା, ଚି ଆଇଙ୍ଗ୍ ଜୋନ୍ କାଜି ତେନେ, ଆବୁ ନାଇକି ବୁ ବାଇୟଃ ତିୟା। ଏନ୍ଦ ତୁରାଙ୍ଗ୍ ସାବିନ୍ କୁଆଃ ମେଣ୍ଡୋ ଉଡ଼ୁଃ ଟାଇନେ ସାବିନ୍ ବୁ ନାଇକିୟଃ କା ମେନ୍ତେ। ଏନ୍ଦ ନାଇକିନ୍ ଲାଗିଦ୍‌ତେ ଉଡ଼ୁଃ କେରେୟୋ କା ନାଇକି। ଇନା ଲାଗିଦ୍‌ତେ ଦ ଜୁକା ଉଡ଼ୁଃଇତେ ବାୱା ଚିଲ୍‌କେତେ ତୁରାଙ୍ଗ୍ ନାଇକି ମେନ୍ତେ। ଏନ୍ଦ ତିସିଙ୍ଗ୍ ନେଲେପେ ଆବୁ ସରକାର ବାରିୟା ଆପିୟା ଚିଜ୍ ବୁ ରିଙ୍ଗ୍ କିଦା ବୁ। ଏନ୍ ଚିଜ୍ ଅଗର ବୁ ଏତୁକିୟା, ଏନ୍ଦ ନେନ୍ ଦୁଃଖ ବୁ ଦୂରିୟା। ଅଗର କାବୁ ଏତୁକିୟା, ଏନ୍ଦ ନାଏ ତିସିଙ୍ଗ୍ ଏସୁ ପୁରେ ଓକ ପେନସନ କାକ ନାମେତନ। ବୋ ବାଲେ ପାଣ୍ଡୁଇନେ। ସରକାରେ ମେନିଆ ପେନସନ 60 ସାଲ ରେ, ଲେକିନ୍ ଆଧାର କାର୍ଡ ରେ ଆହା ପୁରୁମେ ବାଇତାନ୍‌ନି। ମାର୍ ଚି କାଜି ସାରି? ବୁଡ଼େ ବୁଡ଼େ ଚାବାଏନା କ, ଦାଟା ଉଞ୍ଜୁର ଚାବାଏନା, ଲେକିନ୍ ଆଧାର କାର୍ଡ ରେ ଦ ଆୟା ହାପୁନୁମେ ବାଇତିଏ। ଉମର ଆଉରି ଉବାଅଃ କ ମେତାଇଏ। ଏନ୍ଦ ଆଧାର କାର୍ଡ ବାଇକିନି ଦ ଅକଏ? ସରକାର ହୋ ଗେଦା। ଏନ୍ ବାଦ ନେଲେପେ କାର୍ଡ ଚାଉଲି ମେନିଆ, 5 କିଲୋ ମେନିଆ, ଆର୍ ଦ 35 କିଲୋ ଟାଇକିନା। ସରକାର 5 କିଲୋ କେଦ୍ ବୁଏ। ଇନା 5 କିଲୋ କାର୍ଡ ଏମୋ, ଇନା ଗୋଟାଲା ହବା। ଏନ୍ଦ କାର୍ଡ ରେ ଦ ଓଲୋଆ, ୱାଜନ ରେ ଦ ତାବୁ କାବୁ ନାମେତନା। ଏନ୍ଦ ସରକାର କାର୍ଡ ଚାଉଲି କାବୁ ନାମେତନା। ଇନ୍ଦିରାବାସ ନେଲେପେ, ସରକାର ଲିଷ୍ଟ ଦ କୁଲ କିଦା। ଲେକିନ୍ ଅକଏ ଅକଏ ଇନ୍ଦିରାବାସ ବାଇ ପୁରେନା କାଜିପେ? ଚି ବାଇୟଃ ତନା? ଏନ୍ଦ ସରକାର ଇନ୍ଦିରାବାସ କାବୁ ନାମେତନା, ନେ ଦ ଶୌଚାଳୟ ବାଇନେ ତାବୁ, ଇନାଓ ସାମାଗେ ମିନା, ଦାଃ ଗେ ବାନୁଆ ବୁଗିନ୍ ତିୟା, ନିମିନ୍ ଜୁକା ଲେକା ଦୋଡ଼ା ତା ଚିମିନ୍ ତିନେମ୍ ବାର ପାଏ। କାଜିପେ ମାର୍। ଏନ୍ଦ ସରକାର ସାବିନ୍ ଚିଜ୍ ପେଲା କାନା ତାବୁ, ଅଣ୍ଡୋ ସରକାର ମେନେ ତା ନିମିନ୍ ଖର୍ଚା ଏତନା, ଲେକିନ୍ ଖର୍ଚା ଦ ନାଏ, ସାରିଗେ ମେନେ ଦ ଠେକେଦାର କ ଆସୁଲେନ୍ ତେନା, ଆବୁଏ ପଇସା ତେ, ଡିଲର କ କ ଆସୁଲଃ ତେନା, ନେତା କ କ ଆସୁଲଃ ତେନା, ଆବୁ ଭୋଟ ଏମ୍ ତେନ କ ଦ କାବୁ ଆସୁଲଃ ତେନା। ଚି ଗଲତିନ୍ କାଜି କିଦା ମାର୍? ଏନ୍ଦ ବାରିୟା ପିୟା ଚିଜ୍ ବୁ ଏତଏତେ ବାୱା, ଚିଲିକେ, ଅଗର ସିୟୁ ପାଇଟିମ୍ ଏତୁକେର୍ ଦ ଚିନେ ବାୱା, ଚାଷୋ କିଦା ବାୱା। ସିୟୁ ପାଇଟିମ୍ ଏତୁକେର୍ ଦ ବାବାମ୍ ହେରିୟା, ଗମୋମ୍ ହେରିୟା, ଚାନାମ୍ ହେରିୟା, ବାଗାନ ପାଇଟି, ଚାଲୁ ପାଇଟିମ୍ ଏତୁକେର୍ ଦ ବାଗାନ ପାଇଟି ଉବାୱା। ଏନ୍ଦ ପାଇଟି ରିୟା ଉପର ମିନା। ଏନ୍ ଲିକାଗେ ଆବୁ ନାଃ ଚିକେନେ କାବୁ ଏତୁକିଦା, ଆବୁଏ ନାଃ ତକ୍ ରେ ᱢᱩᱱᱩᱥᱩᱢᱟᱭᱫᱚ ᱟᱵᱩ ᱦᱟᱛᱩ ᱵᱩ ᱵᱟᱹᱭᱠᱤᱱᱟ, ᱦᱟᱛᱩ᱾ ᱮᱱᱫᱚ ᱦᱟᱛᱩ ᱵᱩ ᱵᱟᱹᱭᱠᱤᱱ ᱫᱚ ᱪᱤᱞᱠᱮ? ᱟᱭᱟᱨ ᱛᱮᱫᱚ ᱡᱟᱴᱟ ᱠᱚᱵᱚ ᱟᱢᱤᱝ ᱠᱮᱫᱟ, ᱵᱩᱨᱩ ᱠᱚᱵᱚ ᱟᱢᱤᱝ ᱠᱮᱫᱟ᱾ ᱤᱱᱟ ᱠᱟᱡᱤᱭᱮ ᱠᱚ, ᱟᱵᱩ ᱯᱟᱯᱟᱨᱤᱭᱚ ᱠᱚ ᱢᱮᱱᱟᱜ ᱠᱚᱣᱟ ᱢᱟᱨ᱾ ᱫᱮᱥᱟᱣᱞᱤᱭᱚ ᱠᱚ ᱵᱚᱸᱜᱟᱭ ᱨᱮᱫᱚ ᱢᱩᱱᱩᱥᱩᱢᱟᱭ ᱠᱚ ᱢᱮᱱᱮᱭᱟ ᱠᱤ ᱵᱟᱵᱟ ᱴᱩᱝᱠᱤ ᱨᱮᱠᱚ ᱮᱢ ᱞᱮᱫᱟ, ᱮᱱᱫᱚ ᱤᱱᱟ ᱯᱟᱭᱨᱚᱜᱼᱟ, ᱢᱟᱱᱮ ᱥᱟᱨᱚᱜ ᱨᱮᱫᱚ ᱠᱚ ᱢᱮᱱᱮᱭᱟ ᱠᱤ ᱱᱤᱱᱛᱟ ᱟᱨ ᱵᱩ ᱦᱟᱛᱩᱭᱮ᱾ ᱮᱱᱫᱚ ᱦᱟᱛᱩ ᱵᱟᱹᱭᱛᱮᱱ ᱥᱚᱢᱚᱭ ᱨᱮ ᱦᱟᱛᱩ ᱵᱩ ᱥᱟᱞᱟ ᱠᱤᱱᱟ, ᱡᱟᱜᱟ ᱵᱩ ᱥᱟᱞᱟ ᱠᱤᱱᱟ, ᱮᱱᱫᱚ ᱡᱟᱴᱟ ᱠᱚᱵᱩ ᱟᱢᱤᱝ ᱠᱮᱫᱟ, ᱵᱩᱨᱩ ᱠᱚᱵᱩ ᱢᱟᱜ ᱠᱮᱫᱟ, ᱛᱟᱵ ᱡᱟᱠᱮ ᱦᱟᱛᱩ ᱫᱤᱥᱩᱢ ᱵᱟᱹᱭᱮᱱᱟ᱾ ᱮᱱᱫᱚ ᱦᱟᱛᱩ ᱫᱚᱵᱩ ᱵᱟᱹᱭ ᱠᱮᱫᱟ᱾ ᱮᱱ ᱵᱟᱫ ᱨᱮ ᱚᱛᱮ ᱠᱚ ᱵᱟᱹᱭ ᱠᱮᱫ ᱛᱮ ᱪᱟᱥ ᱦᱚᱸ ᱵᱩ ᱪᱟᱥ ᱠᱮᱫᱟ᱾ ᱞᱮᱠᱤᱱ ᱮᱱ ᱵᱟᱫ ᱨᱮ ᱟᱝᱨᱮᱡᱽ ᱠᱚ ᱦᱩᱡᱩᱜ ᱮᱱᱟ, ᱦᱩᱡᱩᱜ ᱮᱱ ᱠᱮᱫᱟ ᱠᱚ᱾ ᱮᱱᱫᱚ ᱟᱝᱨᱮᱡᱽ ᱠᱚ ᱦᱩᱡᱩᱜ ᱮᱱ ᱫᱚ ᱞᱟᱲᱟᱭ ᱩᱵᱟᱹᱭᱮᱱᱟ᱾ ᱟᱝᱨᱮᱡᱽ ᱠᱚ ᱠᱚ ᱥᱮᱱᱚᱜ ᱮᱱᱟ᱾ ᱵᱤᱦᱟᱨ ᱴᱟᱭᱠᱤᱱᱟ, ᱵᱤᱦᱟᱨ ᱨᱮ ᱞᱟᱲᱟᱭ ᱩᱵᱟᱹᱭᱮᱱᱟ, ᱡᱷᱟᱨᱠᱷᱚᱸᱰ ᱵᱟᱹᱭᱮᱱᱟ, ᱤᱱᱟ ᱵᱩ ᱱᱟᱢ ᱠᱮᱫᱟ᱾ ᱢᱮᱱᱫᱚ ᱛᱟᱵᱩ ᱚᱣᱟᱜ ᱨᱮᱱᱟᱜ ᱯᱟᱠᱟᱣᱟᱜ ᱵᱤᱞᱰᱤᱝ ᱠᱟᱵᱩ ᱱᱟᱢ ᱠᱮᱫᱟ, ᱜᱟᱲᱤ ᱠᱟ ᱛᱤᱸᱜᱩᱭᱮᱱᱮ, ᱠᱟᱰ ᱪᱟᱣᱞᱮ ᱨᱮᱵᱩ ᱨᱮᱸᱜᱮᱡ ᱮᱱᱟ᱾ ᱟᱫᱚ ᱪᱤᱱᱮ ᱠᱟᱵᱩ ᱮᱛᱚ ᱠᱮᱫᱟ? ᱟᱵᱩ ᱱᱮᱛᱟ ᱥᱟᱞᱟ ᱠᱟᱵᱩ ᱮᱛᱚ ᱠᱮᱫᱟ᱾ ᱱᱮᱛᱟ ᱥᱟᱞᱟ ᱚᱱᱮ ᱱᱟᱛᱟᱠ ᱵᱩ ᱮᱛᱚ ᱠᱮᱫᱟ, ᱮᱱᱫᱚ ᱱᱮᱱ ᱫᱩᱠᱩ ᱫᱚ ᱠᱟᱵᱩ ᱱᱟᱢ ᱠᱮᱫᱟ᱾ ᱮᱱᱫᱚ ᱪᱤᱞᱠᱮᱱ ᱠᱚᱵᱩ ᱱᱮᱛᱟ ᱠᱮᱫ ᱠᱚᱣᱟ? ᱵᱷᱳᱴ ᱠᱤᱨᱤᱧ ᱛᱮᱱ ᱠᱚᱵᱩ ᱱᱮᱛᱟ ᱠᱮᱫ ᱠᱚᱣᱟ᱾ ᱟᱵᱩ ᱱᱮᱞ ᱠᱚᱯᱮ, ᱵᱷᱳᱴ ᱥᱚᱢᱚᱭ ᱠᱮᱲᱮ ᱯᱚᱭᱥᱟ ᱠᱷᱚᱨᱪᱟᱣᱟ᱾ ᱰᱤᱭᱮᱝᱮ ᱠᱤᱨᱤᱧ ᱮᱢᱤᱭᱟ, ᱡᱤᱞᱩ ᱠᱤᱨᱤᱧ ᱮᱢᱤᱭᱟ, ᱡᱚᱢ ᱤᱪᱤ ᱢᱤᱭᱟ, ᱯᱚᱭᱥᱟ ᱮᱢᱟ ᱢᱤᱭᱟ᱾ ᱪᱟᱱᱟᱵ ᱛᱮᱫᱚ ᱠᱩᱞᱤᱭᱚ ᱠᱟ ᱠᱩᱞᱤ ᱢᱮ᱾ ᱤᱱᱠᱟ ᱚᱵᱟᱣ ᱛᱮ ᱪᱤᱠᱟ ᱜᱮ? ᱵᱷᱳᱴ ᱠᱤᱨᱤᱧ ᱛᱮᱱ ᱠᱚ ᱟᱵᱩ ᱱᱟ ᱡᱚᱜᱚᱱᱱᱟᱛᱷᱯᱩᱨ ᱦᱟᱴ ᱜᱮ ᱥᱮᱱᱚᱜ ᱯᱮ᱾ ᱮᱱᱫᱚ ᱜᱩᱨᱵᱮᱨ ᱠᱮ ᱜᱩᱨᱵᱮᱨ ᱵᱮᱯᱟᱨᱤ ᱠᱚ ᱛᱟᱞᱟ ᱨᱮ ᱠᱚ ᱴᱟᱭᱤᱱᱮ᱾ ᱟᱢ ᱦᱚᱨᱟ ᱛᱮ ᱥᱮᱱ ᱟᱠᱟᱢᱮ ᱥᱤᱢᱚ ᱨᱮ ᱮᱢᱤᱭᱟ᱾ ᱨᱮᱢ ᱠᱮᱫᱟ? ᱟᱢ ᱢᱟᱴᱠᱟᱢ ᱟᱠᱷᱨᱤᱧ ᱛᱮ ᱥᱮᱱᱚᱜ ᱢᱮ, ᱤᱱᱟᱣ ᱨᱮ ᱮᱢᱤᱭᱟ᱾ ᱮᱱᱠᱩ ᱫᱟᱞᱟᱞ ᱠᱚ, ᱟᱪᱪᱷᱟ, ᱢᱤᱱᱛᱟᱢ ᱮᱢᱟᱹᱧᱮ᱾ ᱮᱱᱫᱚ ᱟᱭᱟᱜ ᱮᱱ ᱵᱟᱴᱠᱟᱨᱟ ᱤᱱᱟ ᱨᱮ ᱣᱟᱡᱟᱱ ᱠᱚᱢ ᱴᱟᱭᱤᱱᱮ᱾ ᱪᱤᱞᱠᱮ ᱠᱚ ᱜᱚᱴᱟ ᱞᱟᱵᱩᱮ᱾ ᱮᱱᱫᱚ ᱟᱵᱩ ᱢᱟᱴᱠᱟᱢ ᱦᱟᱞᱟᱝ ᱠᱮᱛᱮ, ᱪᱤᱞᱠᱮ ᱫᱟᱨᱩ ᱫᱩᱵ ᱦᱚᱨᱚᱞᱮ ᱛᱮ, ᱢᱟᱴᱠᱟᱢ ᱵᱩ ᱦᱩᱸᱰᱤᱭᱮ, ᱮᱱᱮᱛᱮ ᱦᱟᱴ ᱵᱩ ᱤᱰᱤᱭᱮ᱾ ᱤᱱᱛᱟᱨ ᱵᱮᱯᱟᱨᱤ, ᱟᱭ ᱫᱟᱨᱩᱣ ᱵᱟᱹᱱᱩᱜᱼᱟ, ᱚᱸᱰᱚ ᱢᱟᱴᱠᱟᱢᱚ ᱠᱟ ᱦᱚᱨᱚ ᱠᱤᱱᱟ, ᱢᱮᱱᱫᱚ ᱛᱟᱵᱩ ᱟᱭ ᱫᱚ ᱵᱤᱞᱰᱤᱝ ᱮ ᱴᱚᱠᱟᱣ ᱠᱮᱫᱟ, ᱞᱮᱠᱤᱱ ᱫᱟᱨᱩ ᱜᱩᱥᱤᱭᱟᱹ ᱫᱚ ᱱᱟᱛᱟᱠ ᱵᱤᱞᱰᱤᱝ ᱠᱟ ᱴᱚᱠᱟᱣ ᱠᱮᱫᱟ᱾ ᱮᱱᱫᱚ ᱵᱷᱳᱴ ᱥᱚᱢᱚᱭᱚ ᱵᱷᱳᱴ ᱫᱚ ᱟᱵᱩᱭᱮ ᱛᱮᱱᱮ, ᱞᱮᱠᱤᱱ ᱱᱮᱱ ᱵᱷᱳᱴ ᱤᱱᱠᱟ ᱢᱟᱴᱠᱟᱢ ᱞᱮᱠᱟ ᱜᱮ ᱫᱟᱞᱟᱞ ᱠᱚ ᱠᱤᱨᱤᱧᱟ ᱵᱷᱳᱴ ᱥᱚᱢᱚᱭ᱾ ᱤᱱᱟ ᱩᱲᱩ ᱵᱮᱴᱟᱭ ᱯᱮ᱾ ᱤᱧ ᱱᱮᱱ ᱵᱷᱳᱴ ᱵᱚ ᱮᱢᱮᱭᱟ, ᱦᱮᱸ ᱠᱚ ᱢᱮᱱᱮᱭᱟ, ᱢᱟᱨᱪᱟ ᱠᱟᱡ ᱥᱟᱨᱤ᱾ ᱱᱮᱱ ᱵᱷᱳᱴ ᱮᱢᱮ ᱢᱮ, ᱰᱤᱭᱮᱝ ᱮᱢ ᱱᱟᱢᱮᱭᱟ᱾ ᱮᱱ ᱪᱮᱱᱟᱵ ᱫᱚ ᱱᱮᱯᱟ ᱢᱮᱱᱰᱚ ᱮᱴᱟᱜ ᱡᱟᱱᱰᱟ ᱴᱟᱭᱤᱱᱮ, ᱤᱱᱛᱟ ᱢᱮᱱᱰᱚ ᱮᱴᱟᱜ ᱡᱟᱱᱰᱟ ᱴᱟᱭᱤᱱᱮ᱾ ᱮᱭ ᱱᱮᱱ ᱨᱮᱫᱚ ᱱᱟ, ᱱᱮᱱ ᱡᱟᱱᱰᱟ ᱣᱟᱞᱟ ᱠᱚ, ᱦᱮᱸ, ᱥᱟᱭ ᱥᱟᱭ ᱵᱚ ᱱᱮᱯᱮᱞᱟ ᱵᱷᱳᱴ ᱥᱚᱢᱚᱭ, ᱩᱲᱩ ᱛᱟᱭ ᱯᱮ ᱢᱟᱨ᱾ ᱤᱧ ᱪᱟᱯᱟ, ᱦᱟᱯᱟ ᱥᱩᱭᱮ ᱥᱩᱭᱮ ᱛᱮᱢ ᱥᱮᱱᱚᱜᱼᱟ᱾ ᱟᱧ ᱫᱚ ᱮᱱ ᱧᱟᱢ ᱠᱮᱫᱟ, ᱦᱮᱸ᱾ ᱮᱱ ᱫᱚ ᱵᱷᱳᱴ ᱥᱚᱢᱚᱭ ᱫᱚ ᱥᱟᱵᱤᱱ ᱥᱟᱭ ᱥᱟᱭ ᱵᱚ ᱱᱮᱯᱮᱞᱟ ᱢᱮᱱᱰᱚ ᱦᱟᱛᱩᱨᱮᱱ ᱦᱚ ᱠᱚ, ᱩᱱᱫᱤ ᱵᱚᱭᱟ ᱥᱟᱭ ᱥᱟᱭ ᱵᱚ ᱱᱮᱯᱮᱞᱟ᱾ ᱢᱮᱱᱰᱚ ᱱᱮᱛᱟ ᱟᱪᱩ ᱛᱟᱵᱩᱮ, ᱵᱮᱯᱟᱨᱤ ᱠᱚ ᱚᱞᱟ ᱵᱷᱳᱴ ᱠᱤᱨᱤᱧ ᱛᱮ, ᱮᱭ ᱱᱮᱱᱮ ᱛᱟᱨᱟ ᱮᱢᱮ ᱯᱮ᱾ ᱮᱱ ᱵᱮᱯᱟᱨᱤ ᱠᱚ ᱱᱮ ᱯᱚᱭᱥᱟ ᱠᱚ ᱤᱰᱮᱠᱮ᱾ 10,000, 20,000, 50,000 ᱠᱚ ᱤᱰᱮᱠᱮ᱾ ᱚᱱᱟ ᱟᱵᱩᱮ ᱵᱷᱳᱴ ᱢᱟᱴᱠᱟᱢ ᱞᱮᱠᱟ ᱠᱚ ᱱᱤᱠᱟ ᱠᱚ ᱥᱟᱞᱟᱝ ᱩᱸᱰᱤᱭᱟ᱾ ᱦᱟᱣᱨ ᱡᱚᱢ, ᱦᱟᱣᱨ ᱡᱚᱢ, ᱦᱮᱸ᱾ ᱚᱸᱰᱮ ᱟᱵᱩ ᱵᱚ ᱟᱠᱷᱨᱤᱧᱚᱜᱼᱟ᱾ ᱢᱟᱨ ᱟᱧ ᱫᱚ 10 ᱴᱟᱠᱟ ᱰᱤᱭᱮᱝ ᱛᱮ ᱱᱮ ᱵᱷᱳᱴ ᱧᱟᱢᱮᱭᱟ᱾ ᱟᱧ ᱫᱚ ᱦᱤᱥᱤ ᱴᱮᱠᱮ ᱛᱮ ᱥᱮᱯᱮᱫ ᱠᱚᱞ ᱫᱚ ᱮᱭ ᱟᱧ ᱫᱚ ᱢᱮᱱᱰᱚ ᱟᱨᱠᱤ᱾ ᱴᱷᱤᱠ ᱫᱟ? ᱚᱸᱰᱮ ᱪᱟᱱᱟᱵ ᱫᱚ ᱵᱷᱳᱴ ᱠᱚᱱ ᱥᱤᱱ ᱪᱟᱵᱟᱣᱟ, ᱮᱱ ᱢᱩᱥᱤ ᱱᱮᱞ ᱠᱚ ᱟᱨᱠᱤ ᱪᱟᱞᱟᱣᱟ, ᱚᱸᱰᱚ ᱡᱤᱞᱩ ᱪᱟᱞᱟᱣᱟ᱾ ᱞᱮᱠᱤᱱ ᱵᱷᱳᱴ ᱪᱟᱵᱟᱭᱮᱱ ᱵᱟᱫ ᱨᱮ ᱡᱟ ᱤᱭᱚ ᱟᱯᱮ ᱠᱩᱞᱤ ᱛᱮ ᱠᱟᱠᱚ ᱦᱤᱡᱩᱜᱼᱟ᱾ ᱯᱮᱱᱥᱚᱱ ᱮᱢ ᱱᱟᱢᱮ ᱛᱮᱱ ᱪᱤᱠᱟ ᱜᱮ, ᱠᱟᱨᱰ ᱪᱟᱣᱞᱮᱢ ᱱᱟᱢᱮ ᱛᱮᱱ ᱪᱤᱠᱟ ᱜᱮ, ᱵᱤᱡᱽᱞᱤ ᱟᱢᱟᱜ ᱦᱤᱡᱩᱜ ᱛᱮᱱ ᱪᱤᱠᱟ ᱜᱮ, ᱮᱠ ᱡᱟᱱᱚ ᱠᱟᱠᱚ ᱦᱤᱡᱩᱜ ᱮ᱾ ᱞᱮᱠᱤᱱ ᱵᱷᱳᱴ ᱥᱚᱢᱚᱭ ᱫᱚ ᱛᱟᱵᱩ ᱮᱫ ᱠᱟᱠᱲᱮ ᱠᱩᱯᱩᱥᱩᱨᱩ ᱚᱵᱟᱣᱟ, ᱠᱤᱨᱤᱧ ᱟᱯᱟᱠᱤᱨᱤᱧ ᱚᱵᱟᱣᱟ, ᱪᱤᱢᱤᱱ ᱪᱤᱞᱠᱟ ᱯᱚᱨᱚᱵ ᱚᱵᱟᱣᱟ, ᱵᱷᱳᱴ ᱯᱚᱨᱚᱵ, ᱵᱩ ᱱᱩᱛᱩᱢ ᱛᱮᱫ ᱠᱮᱫᱟ ᱵᱷᱳᱴ ᱯᱚᱨᱚᱵ᱾ ᱮᱱᱫᱚ ᱱᱮᱱ ᱵᱷᱳᱴ ᱯᱚᱨᱚᱵ ᱨᱮ ᱪᱤᱞᱠᱮ ᱢᱟᱴᱠᱟᱢ ᱨᱮᱱ ᱫᱟᱞᱟᱞ ᱢᱮᱱᱰᱚ ᱚᱛᱮ ᱜᱩᱥᱤᱭᱮ, ᱢᱟᱱᱮ ᱫᱟᱨᱩ ᱵᱟᱱᱚ ᱮᱛᱮ ᱵᱤᱞᱰᱤᱝ ᱮ ᱴᱚᱠᱟᱣ ᱠᱮᱫᱟ, ᱮᱱ ᱞᱮᱠᱟ ᱜᱮ ᱵᱷᱳᱴ ᱟᱵᱩᱭᱮ ᱛᱮᱱᱮ, ᱟᱵᱩᱭᱮ ᱥᱟᱸᱜᱮ ᱵᱷᱳᱴ ᱠᱚ ᱩᱣᱟᱜ ᱵᱤᱞᱰᱤᱝ ᱠᱟ ᱵᱟᱭᱤᱱᱮ, ᱞᱮᱠᱤᱱ ᱵᱷᱳᱴ ᱵᱮᱯᱟᱨᱤ ᱠᱤᱱᱤ ᱩᱣᱟᱜ ᱫᱚ ᱯᱟᱠᱟᱭᱮᱱᱟ᱾ ᱟᱭ ᱢᱚᱴᱚᱨ ᱥᱟᱭᱠᱮᱞ ᱛᱮ ᱚᱱᱚᱨ ᱛᱮᱱᱟ, ᱟᱭᱟᱜ ᱦᱚᱱ ᱵᱟᱬᱤ ᱥᱠᱩᱞ ᱨᱮ ᱯᱟᱲᱦᱟᱣ ᱛᱮᱱᱟ, ᱚᱸᱰᱚ ᱟᱭ ᱨᱮᱸᱜᱮᱡ ᱨᱟᱵᱟᱝ ᱨᱮ ᱵᱟᱝᱜᱟ ᱤᱭᱟᱹ ᱛᱟᱵᱩ, ᱵᱷᱳᱴ ᱮᱢ ᱛᱮᱱᱤ ᱫᱚ ᱦᱚᱱᱚ ᱠᱟ ᱯᱟᱲᱦᱟᱣ ᱛᱮᱱᱟ ᱵᱟᱬᱤ ᱛᱮ, ᱯᱚᱭᱥᱟ ᱦᱚᱸ ᱵᱟᱹᱱᱩᱜᱼᱟ ᱩᱣᱟᱜ ᱨᱮ, ᱠᱷᱚᱨᱪᱟ ᱦᱚᱸ ᱵᱟᱹᱱᱩᱜᱼᱟ ᱩᱣᱟᱜ ᱨᱮ, ᱤᱱᱫᱤᱨᱟ ᱟᱵᱟᱥ ᱦᱚᱸ ᱵᱟᱹᱱᱩᱜᱼᱟ ᱩᱣᱟᱜ ᱨᱮ, ᱯᱮᱱᱥᱚᱱ ᱦᱚᱸ ᱠᱟ ᱱᱟᱢᱮ ᱛᱮᱱᱟ, ᱢᱟᱨᱪᱟ ᱠᱟ ᱡᱤ ᱥᱟᱨᱤ? ᱛᱟᱵᱩᱱ ᱮᱱ ᱵᱷᱳᱴ ᱨᱮ ᱚᱠᱚᱭ ᱠᱚ ᱟᱹᱥᱩᱞᱚᱜ ᱛᱮᱱᱟ, ᱢᱮᱱᱰᱚ ᱮᱱ ᱫᱟᱞᱟᱞ ᱟᱹᱥᱩᱞᱚᱜ ᱛᱮᱱᱟ, ᱚᱸᱰᱚ ᱱᱮᱛᱟ ᱟᱹᱥᱩᱞᱚᱜ ᱛᱮᱱᱟ᱾ ᱵᱷᱳᱴ ᱠᱟᱵᱩ ᱮᱛᱚ ᱠᱮᱫᱟ᱾ ᱵᱷᱳᱴ ᱚᱠᱚᱱ ᱢᱩᱥᱤᱢ ᱵᱚ ᱮᱛᱚ ᱠᱮᱫᱟ ᱪᱟᱣᱱᱟᱝ, ᱮᱱᱫᱚ ᱱᱮᱱ ᱫᱩᱠᱩ ᱫᱚ ᱠᱟᱵᱩ ᱱᱟᱢ ᱠᱮᱫᱟ ᱚᱱᱟ᱾ ᱮᱱᱫᱚ ᱱᱟ ᱛᱟᱠ ᱫᱚ ᱚᱠᱚᱭ ᱚᱠᱚᱭ ᱵᱷᱳᱴ ᱨᱮ ᱫᱟᱭᱤ ᱠᱤᱱᱟ, ᱵᱟᱜᱩᱱ ᱵᱩᱲᱮ ᱫᱟᱭᱤ ᱠᱤᱱᱟ᱾ ଲକ୍ଷ୍ମଣ ଗିଲୱା ଦାୟୀ କିନେ, ମାଦୁ କୁଡ଼ା ଗୀତେ କୁଡ଼ା ଦାୟୀ କିନେ। ଏନ୍ଦୁ ନେକୁ ଦାୟୀ ନେ ନେଲକୋପେ, ମାଦୁ କୁଡ଼ା ଆଉଆ ପାକାଏନ୍ ଚି କା ପାକାଏନ୍? ଆୟା ପଇସା ବିଦେଶ ରେ ଜମାୟେନା। ପଇସା ତେ ତାବୁ ଆବୁ ଏ ଭୋଟ ରିଆ ବେପାର କେନେ ତକ ନାଇକି। ଏନ୍ଦୋ ନିନା କାବୁ ଏତୋ କେଡା? ଓଣ୍ଡୋ ମଣ୍ଡୋ ଚିନେ କାବୁ ଏତୋ କେଡା? ହାରୋମ କାବୁ ଏତୋ କେଡା। ଆବୁ ଗନଏଃ ରେବୁ ହାରୋମେନା। ଆନ୍ଦ ରେବୁ ହାରୋମିୟା। ପରବ ପୁନାଇ ରେବୁ ହାରୋମିୟା, ଦିଉ ରେବୁ ହାରୋମିୟା, ଚି କାବୁ ହାରୋମିୟା? ସାଙ୍ଗି ପାଇଟି ହାମେସା ବୁ ହାରୋମିୟା। ଏନ୍ଦୋ ଆବୁ ହାରୋମ ପାଇଟି ଦସ୍ତୁର ଗେ ମିନା। ଲେକିନ ଚିଲକି ଜବ ଭୋଟ ବାୱା, ଇନ୍ତା ଦୋ ହାରୋମ ଦୋ ବୁ ରିଙ୍ଗ କିଡା। ଇନ୍ତା ଦୋ ଚିନେ ବୁ ପାଇଟି କିଡା, ନେତା ହୁନଙ୍ଗ ଇମାଇନ ରେ ଦୋ। ଏନ୍ଦୋ ଇନ୍ତା ଦୋ 10 ଟାକା ଡିଇଙ୍ଗ ରେ ନେତା ତାରେ ବୁ ଆସରାଏନା, ଓଣ୍ଡୋ ହାରୋମ ବୁ ରିଙ୍ଗ କିଡା, ବୁଗିନ ନେତା କୋ ତାବୁ କାକୋ ଦାୟୀ। ମାର, ଭୋଟ ସମୟ ବୁ ହାରୋମେ ତେନା। ଏନ ବାଦ ଓଣ୍ଡୋ ମଣ୍ଡୋ ଚିନେ ବୁ ରିଙ୍ଗ କିଡା, ଓଣ୍ଡୋ ମଣ୍ଡୋ ଏକ ଚିଜ ବୁ ରିଙ୍ଗ କିଡା, ଲଡ଼ାଇ। ଆବୁ ଇତେ ପୁରେ ଲଡ଼ାଇ ତେ ନୋକ ବାଙ୍କୁଆ। ଲେକିନ ତିସିଙ୍ଗ ଆବୁ ଲଡ଼ାଇ ଡିଏଙ୍ଗ ନୁ ବୁଲକେ ତେ ସାଇକେଲ ଗେ କା ଚଲାଅ ଦାୟୀ ତେନେ। ଜଗନ୍ନାଥପୁର ଅଟୋ ଏତେ ଆୟୁବ ପେଙ୍ଗ ହୁଜୁ ତେନେ ଚିମି ନୋକ ହୋରା କୁଟୁର କୋ ବାଟି କେନୋ ଚକା ଜିସାରେ। ଏନ୍ଦୋ ଆମ ସାଇକେଲ କାମ ଚଲାଅ ଦାୟୀ, ଦିକୁ ଲୋକୁନେ ତମ ଲଡ଼ାଇ ଦି କାଜି। ଆବୁ ଏ ହୋମୋ ବୁ କମଜୋର କେଡା ତିସିଙ୍ଗା ଦିନ। ହା, ମେନ୍ଦୋ ଉଣ୍ଡି ବୋୟା ତାପାମ ଲାପିତ ତେ ଦୋ ସାର କାପି ସାବିନେ ଓଲ୍ଲା। ମାରଚା କାଜି ସାରି? ଓଣ୍ଡୋ ନାଗେ କାଜି କିଡା। ନାଗେ କାଜି କିଡା ନି ମାନସିଂ ଆନ ସାରି ଗେ 11-12 ଜେଲ ଆକନା ନା ତକ ରେ। ଆନ ଜେଲ ନିଲାଟ କୁଆ। ଦିକୁ କୁଦୁ କାବୁ ଗୋଏ କେତେ କାବୁ ଜେଲ ଆକନା। ଓକୋଏ ଏରା ଗୋଏ କେତେ ଜେଲ ଆକନା। ଓକୋଏ ହୋନ ଗୋଏ କେତେ ଜେଲ ଆକନା। ଓଣ୍ଡୋ ଓକୋଏ ଦୋ ମା ଉଣ୍ଡି ବୋୟା ଗୋପୋଏ କେନେ ତକିନ ଜେଲ ଆକନା, ଜେଲ ଭିତର ରେ ଆବୁ ହୋ କୋଗେ କୋ ପେରେ ଆକନା। ଠିକ ହେ? ଏନ୍ଦୋ ଜେଲ ଭିତର ରେ ଆବୁ ବୁ ଗୋପୋଏ ତେନା ମନୁ ସମୟ ଦୋ କୁଲେ ବାଲୁ କୁଲେ ବୁ ଗୋପୋଏ କେନେ ତା ହାତୁ ବୁ ବାଇ କିଡା। ଦିକୁ କୁଲେ ଲଡ଼ାଇ କେନେ ତା ହାତୁ ବୁ ବଚାଓ କିଡା। ଲେକିନ ତିସିଙ୍ଗ ଦୋ ଆବୁ ଆବୁ ଗେ ଗୋପୋଏ କେନେ ତା ଆବୁ ଓଆ ଦୋର ବୁ ଜୁଡ଼ୋଏ ତେନା। ଏନ୍ଦୋ ତିସିଙ୍ଗ ଲଡ଼ାଇଓ ବୁ ରିଙ୍ଗ କିଡା। ଏନ୍ଦୋ ନେନ ଚିଜ ବୁ ଏତୋ କିୟା, ଏନ୍ଦୋ ଆବୁ ୱା ପକ୍କା ଜରୁର ବାଇୱା, ଆବୁ ବୁ ନାଇକି ୱା, ଓଣ୍ଡୋ ନେନ ଜୋ ନେନ ଏତୋ ଜବ ତକ କାବୁ ଏତୋୟା, ତବ ତକ ଜିନ୍ଦଗି ରେ ଆବୁ ଦୁକୁ କା ଦୁରୁ। ଏନ୍ଦୋ ଆନ ଜୋନ କାଜି କେତିୟା, ଇନା ସାରି ଚି ଗଲତି କାଜି? ଗଲତି ଦୋ କାନ କାଜି କେତିୟା। ଆବୁ ନେଲେପେ ଆଲିଙ୍ଗ ରାସା ବାନୁଆ ନେତା ବାଇନ୍ତିୟା। ଲେକିନ ଆଲେ ଜୋ ୱାର, ମାନେ ହାତୁରେ ଏସିସି କାରଖାନା ମେନା, ନିମି ନୋତେ କୋ ରେ କେତେ ଇନ୍ତାରେ, ଆଲେ ଜିକପାନି ନେଲେପେ ସୁନିବାର ଅଟୋ ପେ ସେନା କାଦୋ। ଆଲେ ୱା ଦୋ କା ପାକା କନା, ହାତୁ କା ପାକାୟନା, କାଦନପା ଦିସୁମ ରିୟୋ ହାତୁ କୋ କା ପାକାୟନା, ଲେକିନ ଦିକୁ କୁଆ ୱା ପାକାୟନା। ଏନ୍ଦୋ ଆଇନ ଲଡ଼ାଇ ସୁରୁ କିଡା କୋ ଜେଲ କେଡିᱧ, ଲଡ଼ାଇ ସୁରୁ କିଡା କୋ jail, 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 ଲଡ଼ାଇ, ଲଡ଼ାଇ, jail, jail, 11-12 ଜେଲ ୟାନ। ମାନେ ନା 20 ସାଲ ଓବାୟନା ଲଡ଼ାଇ ଲଡ଼ାଇ ତେ। ଲେକିନ କମ୍ପାନୀ ᱧାରାଓ କି ଗିୟା। ଏସିସି କମ୍ପାନୀ ପତା ଲଗାଏ ପେ ᱧାରାଓ କି ଗିୟା। ଆର ଜିକପାନି ରେ କେଡେ ବୋସ କୋ ଟାଇ କିନା, ବୋସ କୋ କୋ ଚାବାୟନା ଲଡ଼ାଇ ଲଡ଼ାଇ ତେ। ଲେକିନ ଆኛଗ କାଜି ମିନା ତିସିଙ୍ଗ ନେତା ନେତାୟନା। ଏନ୍ଦୋ ଆኛଡୁ ଚିନେ ଓବାୟନା। ଚି ଆଲିଆ ହୋ କୋ ନେତା କୋ କୋ ଚାକାଟ କୋ ତେନା ନେକୁଆ ଲାଗି ଜାଇଓ ବାଙ୍କୁଆ ଦେ ନେତା ପାଇଟି ଲେ ପାଇଟି। ଏନ୍ଦୋ ନିନ୍ତାରେ ନା ନି ମାନସିଂ ମିନା ଇଏ, ଓଣ୍ଡୋ ଗେ ମାଦା ମିନା ଇଏ, ଓଣ୍ଡୋ ଗେ ମିନା କୁଆ, ନା ଆଲେ ଗେ ଜୁଡ଼ି କିନେ ତେ ସାବିନ ମୁଲି ଲେ ଲଡ଼ାଇ ତେନେ। ଏନ୍ଦୋ ନୋମୁଡିରୋ ଲଡ଼ାଇ ତେନେ, ଜାମଦରୋ ଲଡ଼ାଇ ତେନେ, ଗୁଏରୋ ଲଡ଼ାଇ ତେନେ, ସାବିନ ମୁଲି ଲଡ଼ାଇ ତେନେ। ଏନ୍ଦୋ ନା ଦୋ ମାନସିଂ ହୋ ଜିଲ୍ଲା ପରିଷଦ ୟାନ, ଆଞ୍ଜୋନ ଜିଲ୍ଲା ପରିଷଦ ୟାନ। ଏନ୍ଦୋ ନା ଦୋ ନେତା ଲେ ନେତାୟନା ଜିଲ୍ଲା ପରିଷଦ ରୂପ ରେ। ଲେକିନ ଲେ ନେଲକୋ ତେନା ନେତା ଦୋ ଲେ ନେତାୟନା। ମେନ୍ଦୋ ପାଇଟି ଦୋ କାଲେ ଦାୟୀ ତେନେ। ଚିଲକେତେ ପାଇଟି ତିଆ ଦୋ ଜାଗା ଦୋ କୋନା ବ୍ଲକ ରେ ମେନା। ବିଡିଓ ତା। ଏନେତେ ଏସଡିଓ ତା ରେ ମେନା। ଡିସି ତେ ରେ ମେନା। ଇନ୍ତା ଗିଦା ପାଇଟି ତିଆ ମେନା। ଆପେ ତେ କାଜି ପେନସନ କୁନେ ତେ ନମୁଆ, ବିଡିଓ ତା ଗିଦା ନମୁଆ। ଏନ ବାଦ ନେଲେପେ ଆବୁ ଇନ୍ଦିରା ଆବାସ କୁନେ ତେ ନମୁଆ, ବିଡିଓ ତା ତେଗି ନମୁଆ। ଆଲେ ତା ଦୋ ବାନୁଆ। ଏନ୍ଦୋ ବ୍ଲକ ରେ ଦୁବେକେନ, ଅଫିସ ରେ ଦୁବେକେନ ହୋ କୋ ଦୋ କୋ ଚୋର କୋନା, ଜୁମ୍ବୁଇ କୋ। ଏନ୍ଦୋ ଆଲେ ଦୋ ନେଲକେଟ କୋ ନେକୁ ଦୋ ଜୁମ୍ବୁଇ କୋ। ଏନ୍ଦୋ ଆଲେ ଦାୟୀ ଦୋଲେ ଦାୟୀ କିନେ, ଆଲିଆ କାଜି ତେ ଦୋ ଜାନୋ କା ବାବା। ଏନ୍ତେ ନେ ମୁସିଙ୍ଗ ନେ ଜିଲ୍ଲା ପରିଷଦ ରେ ଆଲେନ କାଜି ଲେ ରିକେ କିଡା, ଏନ୍ଦୋ କାଜି ଆୟୁମ ଲାଗି ତିୟାର ବାଙ୍କୁଆ। ଏନ୍ଦୋ ଚିନେ ଅବାତନା, ଆଲେ ଲେକାନ ହୋ କୋ ଦାୟୀନ ବାଦ ରେ, କମିଶନ କୁ ଏମାଲେୟା। ନେ ପଏସା, ନେ ପଏସା। ଚିନାଃ ଲାଗିଦ୍ ପଏସା? ସଡ଼ପ ଲେ ବାଇୟେ ହେ। ଏନ୍‌ରେ ସିମେଣ୍ଟ ଲେ ଗୋଟଲାୟା, ଯାଗେ ବାଇୟୋଃ କାନ୍, ରାପୁଡୋଃ କାନ୍, ଲେକିନ୍ ପଏସା ଆମ୍ ଜୋମ୍ ମେ, ହାପା କାନଃ। ଏନ୍‌ଦ ଆଲେ ଲେକାନ୍ ନେତା କଦ ହାପାନ୍ ଲାଗିଦ୍ ତେ ପଏସା କୁ ଏମାଲେୟା। ଏନ୍‌ଦ ଆଲେ ଦଲେ ବିରୋଧ ତେନା। ଆଲେ ଦ ପଏସା ଜୋମ୍ ଲାଗିଦ୍ ଦ କାଲେ ଦାଇୟେ କିନେ। ଆଲେ ଦ ହକଆଃ ଦୁକୁ ଦୁର୍ ଲାଗିଦ୍ ଲେ ଦାଇୟେ କିନେ। ଠିକ୍ ଚି କା? ଚିଲ୍‌କା ଦୁକୁ? ତିସିଙ୍ଗ୍ ହାତୁ ହାତୁରେ ନୁଇ ତେୟାଃ ଦାଃ ବାନୁଆ। ହକ ଚିମିନ୍ ମୁସ୍କିଲ ତେ ଅକଏ କୁନ୍ ବେଡ଼ାଏ ତେ, ସୁଡେ ତେ, ଗାଡ଼ାଏ ତେ ଦାଃ ଆଗୁଲେ ତେ ନୁ ତେନେ। ତିସିଙ୍ଗ୍ ବିଜଲୀ ବିଲ୍ 10,000, 20,000 ଉଜୁଃ ତେନେ, ଅକୁନେ ତେ ବୁ ଏମିୟା? ସରକାର ଦ ବୁ ବାଇ ତେ ଇଏ ବିଲେ ତେନେ 10,000, 20,000, ବେପାରୀ ତେନ୍ ଲେକା। 10,000 ବିଲେମ୍ ଜୁଲ୍ କିଡା ଚିଲ୍‌କେ ତେ ହିସାବ କିଡା ମାର୍ କାଜି ପେ। ଏନ୍‌ଦ ଇନାଗେଲେ କାପାଜି କିନା, ଏନ୍‌ଦ ଆଲପେ କାପାଜି ମେନ୍ତେ କୁ ଅଲ୍ କେଦ୍‌ଲେୟା ପିର୍, ପିର୍ ଲେ ଅଲ୍ ଲିୟାନା, ଦୁବିୟାନାଲେ, କାଲେ କାପାଜି ନେ, ପେପର ରେ ଆଉଟିୟାନା ହଲା ତାରା ପେପର। ମୋବାଇଲ କରେ ଜେକେଦ୍ ସୁପୁରେ ଚାଲାଅୟାନା। ଲା ଚି ବୁ କା ବୁଲ୍ଲାଡା? ଏନ୍‌ଦ ଆଜାଃ କାଜି ମେନା, ଚି ଜୁମ୍ବୁଇ କୁ ଏନ୍ ଅଫିସ ରେ କୁ ଦୁବେ କେନେ। ଇନା ମେନ୍ତେ ନା ମାନସିଂହ ଦ କାଜି ତେନେ 15 ତାରିଖ ରେ ବୁ ସେନୁଆ ମେନ୍ତେ। ଏନ୍‌ଦ ଚିନାଲେ ବୁ ସେନୁଆ, ଏନ୍‌ଦ ଆଜାଃ କାଜି ମେନା, ଆପେ ତୁଡ଼ୁଇ ପେ। କାଦାନ୍ ଦ ଅକନ୍ କୁ କୁଲାଅୟା? ଦିକୁ କ ଚି ହକ? ଦିକୁ କ କେଦା? କାଦାନ୍ ଦ ଅକନ୍ କୁ କୁଲାଅୟା? ଦିକୁ କ। କାରଖାନା ଅକନ୍ କୁ କୁଲାଅୟା? ଦିକୁ କ। ଅକନ୍ କୁ ପାଇଟିୟେ? ହକ ଆବୁ। ଏନ୍‌ଦ ଆବୁ ଦ ଇନ୍ତା ଆବୁ ଦାସିୟେନ୍ କେଦା। ଦିକୁଏ କାଦାନ୍ କାରଖାନା ପାଇଟି ଦମ୍ ଦାସିୱା, ଲେକିନ୍ ଆଜାଃ କାଜି ମେନା, ଆବୁଏ ତ ଅତେୟ ତ କାରଖାନା ତନା। ଏନ୍‌ଦ ଆବୁଏ କାରଖାନା ଦ ବୁ ବନ୍ଦ ଆକାଦା, ଚିକାତେ ବନ୍ଦ ଆକାନା? ଦାଃ କା ହାଡ଼ି ତେନେ। ଦାଃ ବାଇ ହାଡ଼ି କେ ଆବୁଏ କାରଖାନା ଚାଲୁ ହୁଏ। ଅଣ୍ଡ ଆବୁଏ ଇଟାଃ ପାଇତେନ୍ ଦାସି କୁ ବୁ ଆଚୁ କୁଆ। ଏନ୍‌ଦ ସରକାର ଆବୁଏ ଅତରେ ଦାଃ ହାଡ଼ି କେ ମେନ୍ତେ ନା ତକେ କା ଉଡୁଃ କିଡା, ଅଣ୍ଡ ଦିକୁ କୁ ଆସୁଲଃ କା ମେନ୍ତେ ସଡ଼ପ ବାଇ କିଡା, କାଦାନେ କୁଲାଅ କିଡା, ବୁରୁ ରାପୁଡ କିଡା, ହାତୀ କୁ ବିସ୍କେଲ କେଦ୍ କୁଆ, ହାତୀ କୁ ଆବୁଏ ପାରକାଣ୍ଡ ରେ ଜଗନ୍ନାଥପୁର ରେ ନୁଆମୁଣ୍ଡି ରେ କୁ ହନର ତେନା, ବାବା କୁ କୁ ଜମ୍ ତେନା, ଉଆ କୁ କୁ ରାପୁଡ ତେନେ, ସଡ଼ପ ବାଇ କିଡା, ଉଆ କୁ କୁ ଟକର ରାପୁଡ ତେନେ ଡାମ୍ପର ତେ, ହକ କୁ କୁ ଟକର ଗଏଃ ତେନା, ତାବୁ ଦିକୁ କୁ ଆସୁଲଃ ଲାଗିଦ୍ ତେ ସରକାର ସଡ଼ପ ବାଇ କିଡା, ପଏସା ଖର୍ଚା କିଡା। ଲେକିନ୍ ଆବୁ ହକ ବୁ ଆସୁଲଃ କା ମେନ୍ତେ ଚିନେ ଲାଗିଦ୍ ଦାଃ କା ଆଗୁଦ୍ ବୁ ପାଇପ ଲାଇନ ତେ କାଜି ପେ। ଏନ୍‌ଦ ନା ତକ୍ ନେନ୍ କାଜି ଜାଇୟୋ କାକୁ କାଜି କିଡା। ନିନାଗେ ଆଲେ ଲାଡ଼ାଇ ତିଆ ସାନାଙ୍ଗ୍ ମେନା। ଆଲେ ଆଦାନ୍ ଆଲେ କନ୍ ମୁସିଙ୍ଗ୍ ଅତରେ ଦାଃ ହାଡ଼ିଏ, ଏନ୍ ମୁସିଙ୍ଗ୍ ତାବୁ ଆବୁ ବୁ ନାଇକିୟୋ। ଇନା ମେନ୍ତେ ଆପେ ଲେ କାଜି ପେ ତେନା, ଚି ନେନ୍ ଲାଡ଼ାଇ ବୁ ଲାଡ଼ାଇ ତେ ବାୱା, ମୁନୁ ସୁମାୟ ରେ ଆବୁଏ ନେତା କୁ ଲାଡ଼ାଇ କିନା, ତିସିଙ୍ଗ୍ ଆବୁ ବୁ ଲାଡ଼ାଇୟେ, ଆଗାର ନିନା କାବୁ ଲାଡ଼ାଇ ଦ ନା କାବୁ ନାଇକିୟୋ। ନିନା ଉଡୁଃ କେ ତେଗେ 15 ତାରିଖ ରେ ଆଦୋ କାଜି କିଡା, ଏନ୍‌ଦ ମାର୍ ଆବୁ ଅତରେ ଦାଃ ହାଡ଼ି କେ ମେନ୍ତେ ବୁ ଲାଡ଼ାଇ ଚି କାବୁ ଲାଡ଼ାଇ କାଜି? ଲାଡ଼ାଇ ତା ଦରକାର କେଦା? ନିନା ଲାଗିଦ୍ ତେ ମାଦୁକୁଡ଼ା ଗିତେକୁଡ଼ା ମୁଖ୍ୟମନ୍ତ୍ରୀ ଜୁକା ବାଇୟେନେ ମାଦୁକୁଡ଼ା। ଲେକିନ୍ ନା ତକ୍ ଆୟା ବୁଦ୍ଧି ବାନୁଆ ଚି ଆଦିବାସୀ କୁ ଚିଲ୍‌କେ କୁ ମାଲିକୁଆ। ଚିନେ କୁ ପାଇଟିୟେ, ଏନ୍ ସିମ୍ପିଡ଼େ ଦ ଫୁଟବଲ ମ୍ୟାଚ୍। ଆଇଙ୍ଗ୍ କୁଲି ବୁଆ ବୁଗେ। ଚିକିନା ସିମ୍ପିଡ଼େ ରେ ବୁ ନାଇକିୱା? ଫୁଟବଲ ମ୍ୟାଚ୍ ବୁ ନାଇକିୱା? ଇନ୍ତାରେ ଆକୁ ଦ କୁ ନେତା ଆକନା। ଆଗାର ଆକିଙ୍ଗ୍ ଉନାଙ୍ଗ୍ କି ଉଡୁଃ କିଡା କାଗେ, ରାମ ତୀର୍ଥ ରିୟା ଦାଃ, ଜବେ ରାମ ତୀର୍ଥ ତେ ଦାଃ, ନୁଆମୁଣ୍ଡି ଜୁକା ସେନଃ ଦାଇୟେ ପାଇପ ତେ, ଏନ୍‌ଦ ଆବୁ ଜଗନ୍ନାଥପୁର ନିକାତେ ଚିକିତେ କା ଉଜୁଃ ଦାଇୟେ? ଆଗାର ଆକିଙ୍ଗ୍ ଉନାଙ୍ଗ୍ କି କୋସିସ କିଡା, ଏନ୍‌ଦ ତିସିଙ୍ଗ୍ ଜଗନ୍ନାଥପୁର ରେନ୍ ହକ କୁ ଚିମିନ୍ ବୁ ଆସୁଲିୟାନା ଉନା। ଏନ୍‌ଦ ତିସିଙ୍ଗ୍ ଗିତେକୁଡ଼ା ମାଦୁକୁଡ଼ା ତିକିଙ୍ଗ୍ କାକିଙ୍ଗ୍ ପାଇଟି କିଡା, ଏନ୍ ପାଇଟି ଆଲେ ପାଇଟି ତା ସାନାଙ୍ଗ୍ ମେନା। ଏନ୍‌ଦ ବୁ ରାସାଅ ଚି କାବୁ ରାସାଅ? ଅକଏ କୁ ରାସାଅ? ହେଁ? ରାସାଅ କିଦା ବୁ? ତାରା କୁ ଦ କାକୁ ଉଟୋ ଏତେନ୍ଦ। କାଚି, ଚାଷ ପାଇଟି ରେ ଦୁମ୍ବୁଡ଼ା ଏତେ ବାୱା କାଚି। ଆଣିଓ ଚାଲୁ ଏତେ ବାୱା ଏନ୍‌ଦ ତୋରାଙ୍ଗ୍ ନା ଦ କାର୍ଡ ଚାଉଲି ରେ ଲାଣ୍ଡି ଚାବା ତାବୁ ସରକାର, ଏନ୍‌ଦ ତରାଙ୍ଗ୍ ଏକ୍ ନିନା ଦ ପାଇଟି ତିଆ ମେନ୍ତିଆ ତରାଙ୍ଗ୍ ବୁଡୁଃ ତେନେ। ହେଁ? କାର୍ଡ ଦ କୁ ମେନିଆ ନା ବାରସିଙ୍ଗ୍, କାର୍ଡ ଚାଉଲି ଦ ହକ କୁ ଲାଣ୍ଡିଏ ନେ କୁ ମେନିଆ, ସାରିଗେ ମେନ୍ତେ କୁ ଲାଣ୍ଡିଏ ନା ତିସିଙ୍ଗ୍ ଦୁମ୍ବୁଡ଼ା ତନିୟୁ କାନମ। ଚି ଗାଲତି? ଏନ୍‌ଦ ନା ଦ ଆଲେ ଦଲେ ମେନେ ତେନା ମାଲିକ ବୁ ବାଇୟୋ କା, ଇନା ମେନ୍ତେ ଅତରେ ଦାଃ ହାଡ଼ି ଲାଗିଦ୍ ବୁ ଲାଡ଼ାଇୟେ, ମେନ୍‌ଦ କାର୍ଡ ଚାଉଲି ତରାଙ୍ଗ୍ ସରକାର ଲାଣ୍ଡିଏ ତେଦ୍ ପେଡ଼ ଦ ଆኛଃ କାଜି ତରାଙ୍ଗ୍ ଦ କାପେ ରାସାଅ ତନେ। ଏନ୍‌ଦ ଜୋର ତେ ତାଲି ବାରାଏ ପେ ତୁମାର। ନେଲେ ପେ ନିନା ଦ ଟ୍ରେନିଂ। ଚିକିନା ଟ୍ରେନିଂ? ᱥᱤᱢ ᱯᱤᱲᱟᱹᱢ ᱥᱮᱱᱚᱜ ᱨᱮᱫᱚ ᱟᱨᱟᱜ ᱵᱟᱹᱡᱤ, ᱥᱟᱣᱲᱤ ᱵᱟᱹᱡᱤ, ᱤᱱᱟᱢ ᱪᱟᱞᱟᱣ ᱨᱮᱫᱚ ᱥᱤᱢ ᱯᱟᱰᱩ ᱜᱮᱢ ᱱᱟᱢᱤ᱾ ᱴᱷᱤᱠ ᱜᱮ? ᱯᱷᱩᱴᱵᱚᱞ ᱢᱮᱪ ᱮᱢ ᱥᱮᱱᱚᱜ ᱨᱮᱫᱚ ᱟᱭᱥᱟ ᱢᱟᱨᱚᱢ ᱢᱮᱱᱛᱮᱢ ᱥᱟᱢᱟᱜᱮ ᱢᱮ ᱛᱚᱭᱟ, ᱚᱸᱰᱮ ᱢᱮᱨᱚᱢ ᱡᱤᱞ ᱜᱮᱢ ᱱᱟᱢᱮᱭᱟ᱾ ᱛᱟᱵᱩ ᱱᱮᱱ ᱡᱤᱱᱫᱟᱵᱟᱫ ᱢᱩᱨᱫᱟᱵᱟᱫ ᱮᱢ ᱢᱮᱛᱚᱭ ᱨᱮᱫᱚ ᱟᱢᱟᱜ ᱥᱟᱵᱤᱱ ᱥᱚᱢᱚᱥᱭᱟ ᱫᱩᱨᱩᱜᱼᱟ᱾ ᱱᱤᱱᱟ ᱢᱚᱱᱛᱚᱨ ᱛᱟᱱᱟ᱾ ᱤᱱᱟ ᱢᱮᱱᱫᱚ ᱥᱟᱵᱤᱱ ᱠᱚ ᱡᱤᱱᱫᱟᱵᱟᱫ ᱢᱩᱨᱫᱟᱵᱟᱫ ᱮᱭᱟ᱾ ᱞᱮᱠᱤᱱ ᱟᱵᱩ ᱫᱚ ᱠᱟᱵᱩ ᱮᱛᱚᱣᱟ ᱠᱟᱰᱟ᱾ ᱛᱟᱞᱤ ᱢᱟᱨᱟᱣ ᱠᱟᱵᱩ ᱮᱛᱚᱣᱟ ᱠᱟᱰᱟ, ᱡᱩᱞᱩᱥ ᱦᱚᱸ ᱠᱟᱵᱩ ᱮᱛᱚᱣᱟ ᱠᱟᱰᱟ, ᱮᱱᱫᱮ ᱡᱤᱱᱫᱟᱵᱟᱫ ᱢᱩᱨᱫᱟᱵᱟᱫ ᱦᱚᱸ ᱠᱟᱵᱩ ᱮᱛᱚᱣᱟ ᱠᱟᱰᱟ᱾ ᱤᱱᱟ ᱢᱮᱱᱛᱮ ᱠᱟᱨᱰ ᱦᱚᱸ ᱠᱟ ᱵᱟᱭᱚᱜ ᱛᱟᱱᱟ, ᱯᱮᱱᱥᱚᱱ ᱦᱚᱸ ᱠᱟ ᱱᱟᱢᱚᱜ ᱛᱟᱱᱟ, ᱤᱱᱫᱨᱟ ᱟᱵᱟᱥ ᱵᱟᱭᱚᱜ ᱛᱟᱱᱟ, ᱴᱷᱮᱠᱮᱫᱟᱨ ᱠᱚ ᱟᱹᱥᱩᱞᱚᱜ ᱛᱟᱱᱟ᱾ ᱤᱱᱟ ᱢᱮᱱᱛᱮ ᱟᱧᱟᱜ ᱠᱟᱡᱤ ᱢᱮᱱᱟᱜ ᱡᱤᱱᱫᱟᱵᱟᱫ ᱢᱩᱨᱫᱟᱵᱟᱫ ᱵᱩ ᱮᱛᱚᱭ ᱠᱟ, ᱡᱤᱱᱫᱟᱵᱟᱫ ᱢᱩᱨᱫᱟᱵᱟᱫ ᱵᱩ ᱮᱛᱚᱭ ᱫᱚ ᱯᱟᱠᱠᱟ ᱟᱵᱩ ᱚᱛ ᱨᱮ ᱫᱟᱜ ᱦᱟᱹᱲᱤᱭᱟ᱾ ᱯᱟᱠᱠᱟ ᱦᱟᱹᱲᱤᱭᱟ᱾ ᱚᱸᱰᱮ ᱟᱵᱩ ᱵᱩ ᱟᱹᱥᱩᱞᱚᱜ᱾ ᱮᱱᱫᱚ ᱱᱟ ᱛᱟᱠᱮ ᱱᱮᱛᱟ ᱠᱚᱫᱚ ᱵᱷᱳᱴ ᱥᱚᱢᱚᱭ ᱜᱮᱠᱚ ᱦᱤᱡᱩᱜᱼᱮ, ᱞᱮᱠᱤᱱ ᱟᱞᱮ ᱫᱚ ᱱᱟ ᱵᱷᱳᱴ ᱪᱟᱵᱟᱭᱮᱱ ᱵᱟᱫ ᱞᱮ ᱦᱚᱱᱚᱨ ᱛᱟᱱᱟ᱾ ᱴᱷᱤᱠ ᱦᱮ? ᱟᱞᱮ ᱞᱮ ᱦᱚᱱᱚᱨ ᱛᱟᱱᱟ᱾ ᱮᱱᱫᱚ ᱟᱞᱮᱭᱟᱜ ᱟᱵᱩᱣᱟᱜ ᱞᱟᱞ ᱡᱷᱟᱱᱰᱟ, ᱡᱷᱟᱱᱰᱟ ᱜᱮ ᱱᱟ ᱞᱟᱲᱟᱭᱮ᱾ ᱮᱱᱫᱚ ᱞᱟᱞ ᱡᱷᱟᱱᱰᱟ ᱨᱮ ᱮᱱ ᱯᱮ ᱢᱮᱱᱟᱜ᱾ ᱯᱟᱭᱴᱤ ᱛᱮ ᱢᱟᱡᱫᱩᱨ ᱠᱚ ᱨᱮᱴ ᱵᱟᱲᱟᱣᱟ᱾ ᱚᱸᱰᱮ ᱟᱵᱩ ᱠᱟᱡᱤ ᱨᱮᱫᱚ ᱱᱟ ᱱᱩᱭ ᱛᱮᱭᱟᱜ ᱫᱟᱜ ᱨᱮᱭᱟᱜ ᱪᱤ ᱯᱮᱱᱥᱚᱱ ᱨᱮᱭᱟᱜ ᱱᱤᱱᱟ ᱠᱚ ᱥᱟᱵᱤᱱᱮ ᱯᱟᱭᱴᱤ ᱛᱮ ᱞᱟᱞ ᱡᱷᱟᱱᱰᱟ ᱛᱮ᱾ ᱮᱱᱫᱚ ᱱᱟ ᱢᱟᱨᱟᱝ ᱞᱟᱲᱟᱭ ᱞᱟᱲᱟᱭ ᱚᱛ ᱨᱮ ᱫᱟᱜ ᱦᱟᱹᱲᱤ ᱞᱟᱹᱜᱤᱫ ᱮ ᱩᱲᱩᱣᱮ ᱠᱮᱫᱮ᱾ ᱮᱱᱫᱚ ᱞᱟᱞ ᱡᱷᱟᱱᱰᱟ ᱵᱩ ᱥᱟᱵᱮ ᱛᱮᱵᱚ᱾ ᱥᱟᱵᱤᱭᱟ ᱵᱩ? ᱪᱤᱠᱟ ᱵᱩ ᱥᱟᱵᱤᱭᱟ? ᱦᱚᱞᱟᱢᱟᱱ ᱚᱢᱤᱛ ᱥᱟᱦ ᱦᱩᱡᱩᱨ ᱞᱮ ᱪᱟᱭᱵᱟᱥᱟ᱾ ᱜᱚᱴ ᱜᱚᱴ ᱠᱚ ᱤᱴᱠᱮᱴ ᱠᱚ ᱟᱯᱮ ᱛᱚᱨᱚᱢ ᱯᱮ ᱥᱮᱱᱮᱱ ᱪᱤᱠᱟ ᱯᱮ ᱥᱮᱱᱮᱱ? ᱥᱮᱱᱮᱱᱟ ᱯᱮ? ᱪᱤᱠᱟᱹᱱ ᱡᱷᱟᱱᱰᱟ ᱯᱮ ᱥᱟᱵ ᱠᱮᱫᱟ? ᱠᱟ ᱜᱮᱭᱟ ᱚᱢᱤᱛ ᱥᱟᱦ ᱨᱮᱫᱚ ᱚᱠᱚᱭ? ᱚᱢᱤᱛ ᱥᱟᱦ ᱫᱚ ᱞᱟᱞ ᱡᱷᱟᱱᱰᱟ, ᱟᱭ ᱫᱚ ᱵᱟ ᱪᱟᱯᱟ᱾ ᱵᱟ ᱪᱟᱯᱟ ᱨᱮ ᱚᱠᱚᱭ ᱚᱠᱚᱭ ᱥᱮᱱᱮᱱᱟ? ᱟᱪᱪᱷᱟ, ᱴᱷᱤᱠ᱾ ᱮᱱᱟᱛᱮ ᱤᱭᱟᱹ ᱦᱮᱢᱟᱱᱛ ᱥᱚᱨᱮᱱ ᱚᱠᱚᱭ ᱚᱠᱚᱭ ᱥᱮᱱᱮᱱᱟ? ᱠᱟᱯᱮ ᱥᱮᱱᱮᱱᱟ? ᱱᱤᱢᱤᱱᱫᱤᱨᱟᱝ ᱦᱟᱛᱩ ᱦᱟᱛᱩ ᱜᱟᱲᱤ ᱠᱚᱠᱚ ᱠᱩᱞ ᱞᱮᱫ ᱛᱟᱭ ᱞᱮᱱᱟ᱾ ᱧᱮᱞᱮ ᱯᱮ, ᱱᱮᱛᱟ ᱠᱚ ᱪᱤᱱᱦᱟᱹ ᱠᱚ ᱮᱛᱚᱵᱩᱣᱟ ᱢᱮᱱᱰᱚ, ᱜᱟᱲᱤ ᱨᱮ ᱫᱩᱵ ᱠᱚ ᱮᱛᱚᱵᱩᱣᱟ᱾ ᱴᱷᱤᱠ? ᱮᱱᱮᱛᱮ ᱡᱟᱱᱰᱟ ᱜᱚᱜ ᱢᱮ ᱛᱚ, ᱤᱢᱤᱱᱮᱝ ᱜᱮ ᱮᱛᱚ ᱢᱮᱭᱟ᱾ ᱚᱸᱰᱚ ᱟᱭᱟᱜ ᱵᱟᱥᱮᱱᱮᱢ ᱟᱹᱜᱩ ᱞᱮᱭᱟ᱾ ᱨᱮᱸᱜᱮᱡ ᱠᱮᱫ ᱢᱮᱭᱟ, ᱢᱟᱱᱰᱤ ᱡᱟ ᱜᱮ ᱮᱢᱟᱱ ᱢᱮᱭᱟ, ᱱᱮ ᱪᱟᱭᱵᱟᱥᱟ ᱨᱮᱠᱚ ᱮᱢᱟᱱ ᱠᱚ, ᱚᱛᱮ ᱠᱚᱨᱮ ᱠᱚ ᱮᱢᱟᱱ ᱠᱚᱣᱟ᱾ ᱡᱟ ᱠᱚ ᱯᱩᱫᱩᱨ ᱠᱤᱱᱟ, ᱢᱟᱱᱮ ᱥᱩᱠᱨᱤ ᱥᱮᱛᱟ ᱠᱚ ᱞᱮᱠᱟ ᱠᱚ ᱡᱚᱢ ᱞᱮᱫᱟ᱾ ᱩᱣᱟᱜ ᱨᱮ ᱠᱟᱢ ᱡᱚᱢᱟᱜ ᱞᱮᱠᱟ᱾ ᱴᱷᱤᱠ ᱜᱮᱫᱟ? ᱤᱱᱟᱹᱧ ᱠᱟᱡᱤ ᱠᱮᱫ ᱠᱮᱫᱟ᱾ ᱟᱵᱩ ᱢᱟᱴᱠᱟᱢ ᱞᱮᱠᱟ ᱟᱵᱩ ᱦᱚ ᱠᱚ ᱠᱤᱨᱤᱧ ᱵᱮᱯᱟᱨ ᱵᱩ ᱛᱮᱱᱮ ᱠᱚ᱾ ᱮᱱᱫᱚ ᱮᱱ ᱞᱮᱠᱟ ᱠᱚ ᱵᱮᱯᱟᱨ ᱵᱩ ᱛᱮᱱᱮ, ᱞᱮᱠᱤᱱ ᱱᱤᱱᱛᱟ ᱢᱟᱱᱥᱤᱝ ᱨᱮᱭᱚ ᱪᱮ ᱟᱭᱤᱱ ᱨᱮᱭᱚ ᱟᱹᱞᱤᱧ ᱵᱟᱥᱟᱱ ᱟᱭᱩᱢ ᱞᱟᱹᱜᱤᱫ ᱛᱮ ᱠᱟᱞᱤᱧ ᱫᱤᱞᱤᱭᱟᱹ ᱵᱩ ᱛᱮᱱᱮ᱾ ᱟᱹᱞᱤᱧ ᱫᱤᱞᱤᱭᱟᱹ ᱵᱩ ᱛᱮᱱᱮ, ᱪᱤᱞᱠᱟᱛᱮ SDO ᱛᱟ ᱟᱵᱩ ᱡᱩᱞᱩᱥ ᱤᱭᱟ, ᱚᱸᱰᱮ ᱢᱩᱠᱷᱭᱚᱢᱚᱱᱛᱨᱤ ᱪᱤᱴᱷᱤ ᱵᱩ ᱞᱟᱹᱭᱮ, ᱪᱮ ᱟᱞᱮᱭᱟᱜ ᱚᱛ ᱨᱮ ᱫᱟᱜ ᱠᱟ ᱦᱟᱹᱲᱤᱭᱮ, ᱮᱱᱫᱚ ᱴᱟᱴᱟ ᱠᱳᱢᱯᱟᱱᱤ ᱫᱟᱜ ᱠᱟᱞᱮ ᱤᱰᱤᱪᱤᱭᱮ ᱨᱟᱢ ᱛᱤᱨᱛᱮ ᱛᱮ᱾ ᱪᱤᱱᱮ ᱢᱮᱱᱛᱮ ᱵᱩᱨᱩ ᱨᱟᱹᱯᱩᱫᱤᱭᱟ, ᱜᱟᱲᱟ ᱫᱟᱜ ᱤᱰᱤᱭᱟ, ᱟᱡ ᱱᱟᱭᱠᱤᱱ ᱞᱟᱹᱜᱤᱫ ᱛᱮ ᱟᱞᱮᱭᱟᱜ ᱫᱤᱥᱚᱢ ᱨᱮᱭᱟᱜ ᱜᱟᱲᱟ, ᱟᱞᱮᱭᱟᱜ ᱫᱤᱥᱚᱢ ᱨᱮᱭᱟᱜ ᱵᱩᱨᱩ, ᱡᱟᱵᱮ ᱮᱱ ᱫᱟᱜ ᱛᱮ ᱢᱮᱫ ᱫᱤᱨᱤ ᱪᱟᱯᱤ ᱠᱮᱛᱮ ᱵᱮᱯᱟᱨ ᱛᱮᱱᱟ, ᱮᱱ ᱫᱚ ᱮᱱ ᱜᱟᱰᱟ ᱨᱮᱭᱟᱜ ᱫᱟᱜ ᱛᱮ ᱟᱞᱮ ᱪᱟᱥ ᱞᱟᱹᱜᱤᱫ ᱛᱮ ᱥᱩᱵᱤᱫᱷᱟ ᱞᱮ ᱫᱚᱨᱠᱟᱨᱚᱜᱼᱟ, ᱠᱟᱨ ᱫᱚ ᱟᱞᱮ ᱡᱚᱜᱚᱱᱱᱟᱛᱷᱯᱩᱨ ᱱᱚᱣᱟ ᱨᱮᱱ ᱦᱚᱲ ᱠᱚ ᱥᱚᱲᱯᱚᱨ ᱞᱟ ᱟᱫᱚ᱾ ᱤᱱᱮ ᱮᱱᱟ ᱟᱵᱩ ᱢᱩᱠᱷᱭᱚᱢᱚᱱᱛᱨᱤ ᱛᱮ ᱠᱟᱡᱤ ᱵᱩ ᱛᱚᱣᱟ᱾ ᱮᱱ ᱫᱚ ᱱᱮᱱ ᱞᱟᱲᱟᱭ ᱫᱚ ᱢᱟᱱᱥᱤᱝ ᱮ ᱫᱚ ᱠᱟ ᱛᱮᱱᱟ᱾ ᱱᱮᱱ ᱞᱟᱲᱟᱭ ᱫᱚ ᱟᱯᱮᱭᱟᱜ ᱛᱮᱱᱟ᱾ ᱱᱮᱱ ᱞᱟᱲᱟᱭ ᱠᱚ ᱱᱮᱛᱟ ᱠᱚ ᱠᱟᱠᱚ ᱮᱛᱚ ᱠᱮᱫ ᱵᱩᱣᱮ᱾ ᱚᱸᱰᱚ ᱱᱮᱱ ᱞᱟᱲᱟᱭ ᱟᱞᱮ ᱟᱯᱮ ᱛᱟᱨᱮ ᱦᱚᱱᱚᱨ ᱦᱚᱱᱚᱨ ᱠᱮᱛᱮ ᱞᱮ ᱮᱛᱚᱯᱮ ᱛᱮᱱᱟ᱾ ᱨᱟᱥᱟᱣ ᱠᱮᱫᱟ ᱵᱩ? ᱥᱟᱹᱨᱤ? ᱮᱱ ᱫᱚ ᱱᱟᱨᱟ ᱵᱩ ᱞᱟᱜᱟᱭᱟ, ᱞᱟᱲᱮᱸᱜᱮ᱾ जीतेंगे। ᱞᱟᱲᱟᱭᱮ ᱵᱩ᱾ ᱡᱤᱭᱩᱣᱟ ᱵᱩ᱾ ᱫᱟᱭᱩᱣᱟ ᱵᱩ᱾ ᱱᱟ ᱴᱨᱮᱱᱤᱝ ᱮ? ᱞᱟᱲᱟᱭᱮ ᱵᱩ᱾ ᱫᱟᱭᱩᱣᱟ ᱵᱩ᱾ ᱫᱟᱭᱩᱣᱟ ᱵᱩ ᱮ᱾ ᱞᱟᱲᱟᱭᱮ ᱵᱩ᱾ ᱫᱟᱭᱩᱣᱟ ᱵᱩ᱾ ᱫᱟᱭᱩᱣᱟ ᱵᱩ ᱢᱮᱱᱮ ᱯᱮ᱾ ᱞᱟᱲᱟᱭᱮ ᱵᱩ᱾ ᱫᱟᱭᱩᱣᱟ ᱵᱩ᱾ ᱞᱟᱲᱟᱭᱮ ᱵᱩ᱾ ᱫᱟᱭᱩᱣᱟ ᱵᱩ᱾ ᱠᱟᱵᱩ ᱞᱟᱸᱰᱤᱭᱚᱜ ᱠᱟ? ᱴᱷᱤᱠ᱾ ᱮᱱᱛᱮ ᱚᱰᱚᱢ ᱨᱮ ᱡᱚᱠᱟ ᱞᱮᱠᱟ ᱜᱟᱞᱛᱤᱧ ᱠᱟᱡᱤ ᱵᱩଏ, ᱪᱤᱠᱤᱱᱟ ᱜᱟᱞᱛᱤ ᱢᱮᱱᱟᱜ ᱮ? ᱱᱟ ᱵᱟᱨᱥᱤᱧ ᱱᱟ ᱵᱩ ᱥᱚᱢᱡᱷᱟᱣᱱ ᱠᱮ, ᱜᱟᱞᱛᱤ ᱱᱟ ᱮ ᱠᱮᱲᱮ ᱵᱩ ᱱᱩᱨ ᱥᱮ ᱵᱤᱭᱟ ᱠᱟᱱᱟ ᱱᱟ ᱦᱮ᱾ ᱱᱤᱱᱟ ᱡᱚᱠᱟ ᱵᱩ ᱠᱚᱱᱴᱨᱳᱞ ᱞᱮᱠᱟ᱾ ᱛᱤᱥᱤᱝ ᱱᱩ ᱵᱩᱞᱮᱱ ᱪᱮᱱᱟ ᱵᱩᱲᱤ ᱜᱮ ᱪᱟᱯᱲᱟ ᱞᱮᱠᱟᱭ ᱢᱮ, ᱥᱚᱴᱟ ᱞᱮᱠᱟᱭ ᱢᱮ, ᱠᱟᱨ ᱫᱚ ᱢᱟ ᱜᱚ ᱛᱟᱭ ᱢᱮ᱾ ᱮᱱᱮ ᱛᱮ ᱡᱮᱞ ᱥᱮᱱᱚᱢ᱾ ᱠᱟ ᱤᱱᱠᱟ ᱩᱵᱟ ᱛᱮᱱᱟ, ᱟᱱ ᱡᱮᱞ ᱱᱤᱞᱟᱴ ᱠᱚ ᱤᱱᱟᱢ ᱱᱤᱝ ᱠᱟᱡᱤ ᱵᱩ ᱛᱮᱱᱟ᱾ ᱱᱩ ᱵᱩᱞᱤᱭᱮᱱ ᱪᱮᱱᱟ ᱱᱤ ᱫᱚ ᱫᱟᱬᱟᱱᱤ ᱮ᱾ ᱚᱠᱚᱱᱤ ᱟᱨᱠᱤᱢ ᱱᱩᱭ ᱨᱤᱭᱚᱢ ᱵᱩᱞᱩᱣᱟ᱾ ᱚᱸᱰᱚ DM ᱱᱩᱠᱤᱨᱮᱢ ᱵᱩᱞᱩᱣᱟ᱾ ᱡᱩᱫᱤᱢ ᱵᱩᱞᱤᱭᱮᱱᱟ ᱢᱚᱛᱞᱚᱵ ᱫᱚ ᱫᱟᱬᱟᱱᱤ᱾ ᱮᱱᱤ ᱟᱢᱟ ᱮᱯᱨᱟᱢ ᱜᱮ ᱨᱩᱭ, ᱢᱟᱱᱮ ᱨᱩᱭ ᱜᱮ ᱥᱩᱠᱩᱢᱤᱭᱟ᱾ ᱦᱚᱱ ᱜᱮ ᱨᱩᱭ ᱜᱮ ᱥᱩᱠᱩᱢᱤᱭᱟ᱾ ᱩᱸᱰᱤ ᱵᱚᱭᱮ ᱜᱮ ᱛᱟᱯᱟᱢ ᱜᱮ ᱥᱩᱠᱩᱢᱤᱭᱟ᱾ ᱛᱟᱵᱩ ᱱᱩ ᱵᱩᱞᱮ ᱛᱮ ᱡᱚᱠᱟ ᱵᱩ ᱥᱩᱫᱟᱨᱮᱱ ᱠᱟ᱾ ᱟᱵᱩ ᱟᱹᱫᱤᱵᱟᱹᱥᱤ ᱠᱚ ᱤᱢᱤᱱ ᱢᱚᱡᱵᱩᱛ ᱵᱩ ᱴᱟᱭ ᱠᱤᱱᱟ, ᱛᱤᱥᱤᱝ ᱪᱤᱠᱟᱹ ᱛᱮᱵᱩ ᱠᱚᱢᱡᱳᱨ ᱮᱱᱟ? ᱱᱩ ᱵᱩᱞ ᱛᱮᱵᱩ ᱠᱚᱢᱡᱳᱨ ᱮᱱᱟ᱾ ᱪᱮ ᱢᱟᱨ ᱜᱟᱞᱛᱤᱧ ᱠᱟᱡᱤ ᱠᱮᱫᱟ? ᱞᱟᱲᱟᱭ ᱥᱟᱵᱤᱱ ᱵᱩ ᱫᱟᱭᱩᱣᱟ, ᱱᱟᱢᱤᱭᱟ ᱵᱩ, ᱞᱮᱠᱤᱱ ᱱᱩ ᱵᱩᱞ ᱵᱩ ᱥᱩᱫᱷᱟᱨᱮ ᱠᱟ, ᱱᱩᱭ ᱠᱮ ᱵᱩ, ᱞᱮᱠᱤᱱ ᱯᱟᱭᱴᱤ ᱞᱟᱹᱜᱤᱫ ᱵᱩ ᱱᱩᱭ ᱠᱮ᱾ ᱪᱤᱞᱠᱮ ᱢᱩᱱᱩ ᱥᱚᱢᱟᱭ ᱨᱮ ᱦᱚ ᱠᱚ ᱱᱩ ᱠᱤᱱᱟ, ᱮᱱᱫᱚ ᱠᱚᱞᱚᱢ ᱨᱮ ᱵᱟᱵᱟ ᱠᱚ ᱛᱟᱨ ᱠᱤᱱᱟ᱾ ᱱᱩ ᱠᱤᱱᱟ ᱠᱚ, ᱟᱬᱤ ᱠᱚ ᱪᱟᱹᱞᱩ ᱠᱤᱱᱟ᱾ ᱱᱩ ᱠᱤᱱᱟ ᱠᱚ, ᱥᱤᱭᱩ ᱠᱤᱱᱟ ᱠᱚ᱾ ᱱᱩ ᱠᱤᱱᱟ ᱠᱚ, ᱜᱚᱱᱚᱭ ᱨᱮ ᱢᱮᱱᱫᱚ ᱢᱟᱲᱟ ᱠᱚ ᱛᱚᱯᱟ ᱠᱤᱱᱟ᱾ ᱱᱩ ᱠᱤᱱᱟ ᱠᱚ, ᱟᱸᱫᱤ ᱵᱟᱞᱟᱣ ᱵᱟᱭᱱᱟ᱾ ᱱᱩ ᱠᱤᱱᱟ ᱠᱚ, ᱯᱚᱨᱚᱵ ᱯᱩᱱᱟᱹᱭ ᱵᱟᱭᱱᱟ᱾ ᱛᱤᱥᱤᱝ ᱫᱚ ᱵᱩ ᱱᱩᱭ ᱛᱤᱱᱮ ᱜᱩᱫᱮᱢ ᱨᱮ, ᱱᱩᱭ ᱛᱤᱱᱮ ᱵᱩ ᱥᱚᱲᱯᱚ ᱠᱩᱴᱟᱹ ᱨᱮ, ᱱᱩᱭ ᱛᱤᱱᱮ ᱵᱩ ᱥᱟᱞᱯᱷᱮᱴ ᱚᱰᱚ ᱤᱭᱩᱨᱤᱭᱟ ᱛᱮ ᱵᱟᱭᱚᱜ ᱛᱮᱱ ᱰᱤᱭᱮᱝ ᱥᱟᱵᱤᱱ ᱛᱟᱵᱩ ᱦᱚᱢᱚ ᱫᱚ ᱰᱟᱣᱩᱱ ᱪᱟᱵᱟ ᱛᱟᱱᱟ᱾ ᱪᱤ ᱜᱟᱞᱛᱤᱧ ᱠᱟᱡᱤ ᱠᱮᱫᱟ? ᱟᱧ ᱱᱩ ᱠᱟᱧ ᱢᱟᱱᱟ ᱵᱩᱛᱤᱱᱮ, ᱱᱩᱭ ᱛᱮ ᱛᱟᱨᱤᱠᱟᱧ ᱠᱟᱡᱤ ᱵᱩᱛᱤᱱ᱾ ᱟᱜᱟᱨ ᱱᱮᱱ ᱛᱟᱨᱤᱠᱟ ᱠᱟᱵᱩ ᱤᱭᱟᱹ, ᱛᱤᱥᱤᱝ ᱱᱮᱞ ᱠᱚ ᱯᱮ ᱥᱟᱵᱤᱱ ᱪᱤᱵᱤᱱ ᱠᱚ ᱠᱚᱢᱡᱳᱨ ᱪᱟᱵᱟ ᱟᱠᱟᱱᱟ᱾ ᱟᱭᱟᱨ ᱢᱩᱱᱩ ᱟᱹᱫᱤᱵᱟᱹᱥᱤ ᱠᱚ ᱢᱮᱱᱫᱚ ᱵᱟᱞᱩ ᱛᱟᱵᱟᱭ ᱵᱟᱨᱟᱵᱟᱨᱤ ᱠᱚ ᱴᱟᱭ ᱠᱤᱱᱟ᱾ ᱱᱤ ᱢᱟᱱᱥᱤ ᱱᱮᱞᱮ ᱯᱮ ᱵᱟᱞᱩ ᱞᱚ ᱞᱟᱲᱟᱭ ᱠᱤᱱᱟ᱾ ᱵᱟᱞᱩ ᱫᱚ ᱠᱟ ᱥᱩᱠᱨᱤ ᱪᱤ? ᱥᱩᱠᱨᱤ᱾ ᱭᱟ ᱥᱩᱠᱨᱤ ᱞᱚ ᱞᱟᱲᱟᱭ ᱠᱤᱱᱟ᱾ ᱮᱱᱫᱚ ᱢᱟᱱᱥᱤᱝ ᱫᱚ ᱱᱟ ᱡᱟᱨ ᱭᱚ ᱯᱮ ᱜᱮ ᱱᱮᱞᱚ᱾ ᱵᱟᱠᱤ ᱚ ᱠᱚᱫᱚ ᱪᱤᱢᱤᱱ ᱵᱩ ᱠᱚᱢᱡᱳᱨ, ᱠᱚᱢᱡᱳᱨ ᱵᱩᱞᱚ᱾ ᱪᱤᱠᱟᱹᱛᱮ ᱠᱚᱢᱡᱳᱨ? ᱡᱚᱢᱟᱜ ᱱᱚ ᱨᱮᱵᱩ ᱠᱚᱢᱡᱳᱨ ᱟᱱᱛᱮᱱᱟ᱾ ᱰᱤᱭᱮᱝ ᱯᱩᱨᱟᱹ ᱵᱩ ᱱᱩᱭ ᱛᱤᱱᱮ ᱢᱟᱸᱰᱤ ᱫᱚ ᱠᱚᱢ ᱵᱩ ᱡᱚᱢᱮ ᱛᱮᱱᱟ᱾ ᱢᱟᱨ ᱠᱩᱭᱚᱱ ᱠᱚ ᱜᱟᱞᱛᱤᱧ ᱠᱟᱡᱤ ᱛᱮᱱ ᱪᱤ? ᱦᱮᱸ, ᱮᱱᱮ ᱛᱮ ᱫᱩᱥᱨᱟ ᱪᱤᱡᱽ ᱥᱮᱯᱮᱫ ᱠᱚ ᱱᱟᱭ ᱢᱳᱵᱟᱭᱤᱞ ᱨᱮᱠᱚ ᱡᱟᱨᱚᱜ ᱛᱟᱱᱟ᱾ ᱯᱟᱭᱴᱤ ᱠᱚ ᱨᱤᱝ ᱮ ᱛᱟᱱᱟ, ᱩᱣᱟᱨ ᱭᱟ ᱯᱟᱭᱴᱤ ᱠᱚ ᱯᱟᱭᱴᱤ ᱛᱟᱱᱟ᱾ ᱤᱸᱜᱟ ᱯᱩᱠᱩᱞᱚ ᱠᱚ ᱜᱚᱯᱚᱱ ᱛᱟᱱᱟ᱾ ᱮᱱ ᱢᱳᱵᱟᱭᱤᱞ ᱜᱮ ᱥᱮᱛᱟᱜ ᱮᱛᱟ ᱟᱹᱭᱩᱵ ᱡᱚᱝ ᱴᱤᱠᱴᱚᱠ ᱫᱚ ᱪᱤᱱᱮ ᱪᱤᱱᱮ ᱠᱟᱨ ᱫᱚ ᱦᱟᱯᱩᱱᱩᱢ ᱠᱚ ᱡᱟᱜᱟᱨ ᱛᱟᱱᱟ᱾ ᱟᱥᱩᱞᱤ ᱛᱮᱭᱟᱜ ᱯᱮ ᱵᱟᱹᱱᱩᱜ, ᱮᱛᱚ ᱵᱟᱹᱱᱩᱜ, ᱞᱮᱠᱤᱱ ᱢᱳᱵᱟᱭᱤᱞ ᱨᱮ ᱦᱟᱞᱚ ᱦᱟᱞᱚ ᱠᱚ ᱮᱛᱚ ᱠᱮᱫᱟ᱾ ᱪᱤ ᱜᱟᱞᱛᱤᱧ ᱠᱟᱡᱤ ᱠᱮᱫᱟ? ᱠᱟᱵᱩ ᱠᱩᱨᱠᱩᱨᱤᱭᱟᱱ ᱠᱮᱫᱟ? ᱥᱮᱯᱮᱫ ᱠᱚᱫᱚ ᱠᱚ ᱠᱩᱨᱠᱩᱨᱤᱭᱟᱱᱟ ᱯᱟᱠᱠᱟ᱾ ᱦᱮᱸ? ᱦᱮᱸ᱾ ᱮᱱᱮᱛᱮ ᱚᱸᱰᱚ ᱢᱮᱸᱰᱚ ᱥᱮᱯᱮᱫ ᱠᱚ ᱵᱚᱦᱚᱜ ᱵᱟᱞᱮ ᱫᱚ ᱫᱟᱞᱩ ᱫᱟᱞᱩ ᱠᱚ ᱮᱛᱚ ᱠᱮᱫᱟ ᱱᱤᱛᱚᱜ᱾ ᱵᱩᱨᱫᱩᱴ ᱟᱜᱟᱨ ᱵᱩᱱᱩᱢ ᱛᱮᱨᱮᱢ ᱱᱤᱠᱤᱛ ᱥᱟᱵᱤᱱ ᱵᱩᱨᱫᱩᱴ ᱠᱚ ᱯᱟᱥᱮ ᱪᱟᱵᱟ᱾ ᱟᱭᱟᱨ ᱫᱚᱠᱚ ᱢᱮᱱᱮᱭᱟ, ᱦᱩᱰᱤᱧ ᱦᱩᱰᱤᱧ ᱨᱤᱠᱮ ᱢᱮ ᱵᱟᱲᱤᱭᱮᱢ ᱱᱮᱞᱚᱜᱼᱟ ᱠᱚ ᱢᱮᱱᱮᱭᱟ᱾ ᱢᱟᱨᱟᱝ ᱢᱟᱨᱟᱝ ᱨᱤᱠᱮ ᱫᱚ ᱜᱟᱸᱲ ᱥᱤᱠᱩᱞ ᱞᱮᱠᱟᱢ ᱱᱮᱞᱚᱜ ᱛᱟᱱᱟ ᱠᱚ ᱢᱮᱱᱮᱭᱟ᱾ ᱱᱟ ᱫᱚ ᱠᱟᱡᱤ ᱞᱮᱠᱟᱭ ᱮᱸᱜᱟᱢ ᱟᱯᱚᱢ ᱩᱞᱴᱮ ᱜᱚᱸᱫᱮ ᱩᱨᱟᱹᱭ᱾ ᱟᱢ ᱫᱚ ᱢᱟᱫᱟᱱᱟ ᱥᱴᱟᱭᱤᱞ ᱮ ᱢᱮᱛᱟᱭᱟ᱾ ᱱᱤᱯᱟ ᱫᱚ ᱡᱤᱱᱥ ᱮ ᱪᱟᱪᱟ ᱛᱟ᱾ ᱢᱟᱨᱪᱟ ᱠᱟᱡᱤ ᱥᱟᱨᱤ᱾ ᱟᱯᱮ ᱱᱮᱞᱟ ᱯᱮ᱾ ᱢᱚᱴᱚᱨ ᱥᱟᱭᱠᱮᱞ ᱛᱟᱵᱩ᱾ ᱪᱤ ᱜᱟᱞᱛᱤ ᱠᱟᱱ ᱠᱟᱡᱤ ᱠᱮᱫᱟ? ᱢᱚᱴᱚᱨ ᱥᱟᱭᱠᱮᱞ ᱟᱭᱟᱨ ᱫᱚ ᱢᱮᱱᱮᱭᱟ, ᱦᱟᱥᱩ ᱛᱮᱱ ᱫᱩᱠᱩ ᱛᱮᱱ ᱥᱚᱢᱟᱭ ᱨᱮ ᱯᱟᱭᱴᱤ ᱦᱤᱡᱩᱜ ᱠᱚ ᱢᱮᱱᱮᱭᱟ᱾ ᱮᱱᱫᱚ ᱢᱚᱴᱚᱨ ᱥᱟᱭᱠᱮᱞ ᱠᱤᱨᱤᱧ ᱠᱮᱛᱮ ᱪᱤᱢᱤᱱ ᱵᱟᱲᱤ ᱥᱟᱯᱟ ᱠᱮᱛᱮ ᱵᱩᱨᱤ ᱠᱮᱛᱮ᱾ ᱱᱟ ᱵᱟᱥ ᱤᱧ ᱫᱚ ᱢᱚᱴᱚᱨ ᱥᱟᱭᱠᱮᱞ ᱠᱚ ᱠᱤᱨᱤᱧᱮᱭᱟ, ᱟᱭᱟᱨ ᱨᱮ ᱞᱟᱭᱤᱴ ᱠᱟᱴ ᱟᱭᱱᱮ᱾ ᱴᱷᱤᱠ ᱜᱮᱭᱟ? ᱟᱭᱟᱨ ᱨᱮ ᱞᱟᱭᱤᱴ ᱠᱟᱴ ᱟᱭᱱᱮ, ᱚᱸᱰᱚ ᱤᱱᱠᱟ ᱠᱚ ᱪᱟᱞᱟᱣᱮᱭᱟ, ᱦᱟᱧ ᱦᱩᱧ ᱦᱟᱧ ᱦᱩᱧ ᱛᱮᱱ᱾ ᱮᱱ ᱯᱚᱨᱚᱵ ᱥᱤᱢᱯᱲᱮ ᱛᱮᱜᱮ ᱦᱟᱥᱩ ᱛᱮᱱ ᱥᱚᱢᱚᱭ ᱨᱮᱫᱚ ᱜᱟᱲᱤ ᱦᱚᱸ ᱠᱟᱢ ᱱᱟᱢᱤ᱾ ᱜᱟᱲᱤ ᱫᱚᱢ ᱠᱤᱨᱤᱧ ᱠᱮᱫᱟ ᱫᱚᱨᱠᱟᱨ ᱞᱟᱹᱜᱤᱫ, ᱞᱮᱠᱤᱱ ᱥᱮᱯᱮᱫ ᱠᱚ ᱠᱚᱱᱛᱟ ᱮᱱ ᱯᱚᱨᱚᱵ ᱥᱤᱢᱯᱲᱮ ᱠᱟᱨ ᱫᱚ ᱚᱠᱚᱱ ᱚᱠᱚᱱᱛᱟ ᱚᱸᱰᱚ ᱟᱭᱟᱨ ᱯᱟ ᱞᱟᱭᱤᱴ ᱠᱟᱴ ᱟᱭᱱᱮ, ᱚᱠᱚᱱ ᱯᱟ ᱪᱤᱠᱱᱮ ᱠᱟᱴ ᱟᱭᱱᱮ, ᱱᱤᱯᱟ ᱫᱚᱠᱚ ᱤᱭᱩ ᱟᱠᱟᱱᱚᱣᱟ, ᱦᱚᱥᱯᱤᱴᱟᱞ ᱨᱮᱠᱚ ᱵᱟᱨᱛᱤ ᱟᱠᱟᱱᱟ᱾ ᱢᱟᱨ ᱪᱟᱹᱠᱨᱤ ᱥᱟᱨᱤ᱾ ᱚᱱᱟ ᱪᱟᱭᱵᱟᱥᱟ ᱯᱟᱨ ᱫᱚ ᱤᱱᱠᱟᱱ ᱜᱟᱲᱤ ᱚᱞᱮᱱᱟ ᱠᱤ ᱥᱮᱯᱮ ᱫᱚ ᱱᱤᱠᱟᱛᱚ ᱞᱟᱛᱟᱨ ᱨᱮ ᱫᱩᱵᱮ ᱠᱟᱱᱚᱣᱟ, ᱦᱟᱯᱩᱱᱩᱢ ᱫᱚ ᱪᱮᱛᱟᱱ ᱨᱮ ᱫᱩᱵᱮ ᱠᱟᱱᱚᱣᱟ᱾ ᱮᱱᱮ ᱞᱮᱠᱟᱱ ᱜᱟᱲᱤ ᱠᱚ ᱞᱮᱭᱟᱱᱟ᱾ ᱮᱱᱫᱚ ᱛᱤᱥᱤᱝ ᱜᱟᱲᱤ ᱫᱚᱨᱠᱟᱨ ᱨᱮᱭᱟᱜ ᱜᱟᱲᱤ ᱠᱟ ᱵᱟᱭᱱᱟ, ᱥᱴᱟᱭᱤᱞ ᱨᱮᱭᱟᱜ ᱜᱟᱲᱤ ᱵᱟᱭᱱᱟ᱾ ᱚᱸᱰᱮ ᱮᱱ ᱥᱴᱟᱭᱤᱞ ᱨᱮ ᱥᱟᱵᱤᱱ ᱥᱮᱯᱮᱫ ᱠᱚ ᱦᱚᱥᱯᱤᱴᱟᱞ ᱨᱮᱠᱚ ᱵᱟᱨᱛᱤᱭᱚᱜ ᱠᱟᱱᱟ᱾ ᱮᱱᱫᱚ ᱢᱳᱵᱟᱭᱤᱞ ᱦᱚᱸ ᱢᱮᱱᱫᱚ ᱥᱮᱯᱮᱫ ᱠᱚ ᱵᱚ ᱱᱮᱞ ᱠᱚ ᱠᱟ, ᱦᱟᱯᱱᱩᱢ ᱠᱚ ᱵᱚ ᱱᱮᱞ ᱠᱚ ᱠᱟ, ᱢᱳᱵᱟᱭᱤᱞ ᱨᱮ ᱛᱤᱥᱤᱝ ᱯᱟᱲᱟᱭ ᱦᱚᱸ ᱪᱚᱯᱟᱴᱚᱜ ᱛᱟᱱᱟ, ᱢᱮᱫᱚ ᱠᱟᱨᱟᱵᱚᱜ ᱛᱟᱱᱟ, ᱫᱤᱢᱟᱜᱽ ᱦᱚᱸ ᱠᱟᱨᱟᱵᱚᱜ ᱛᱟᱱᱟ, ᱯᱚᱭᱥᱟ ᱦᱚᱸ ᱠᱟᱨᱟᱵᱚᱜ ᱛᱟᱱᱟ, ᱥᱮᱯᱮᱫ ᱠᱚ ᱯᱟᱭᱴᱤ ᱠᱚ ᱠᱟᱠᱚ ᱮᱛᱚ ᱮᱛᱱᱟ, ᱛᱤᱥᱤᱝ ᱛᱟᱵᱚ ᱟᱵᱚ ᱥᱚᱢᱟᱡᱽ ᱨᱮ ᱥᱩᱯᱨᱮ ᱱᱤᱱᱟ ᱜᱟᱞᱟᱛ ᱪᱤᱡᱽ ᱯᱟᱭᱞᱟᱭᱟᱱᱟ᱾ ᱥᱟᱦᱤ ᱪᱤᱡᱽ ᱛᱤᱱᱟᱹ ᱢᱟᱨ ᱠᱟᱡᱤ᱾ ᱛᱤᱥᱤᱝ ᱥᱮᱯᱮᱫ ᱠᱚ ᱢᱟᱨᱟᱝ ᱠᱚ ᱞᱚ ᱠᱟᱯᱟᱡᱤ ᱠᱟᱠᱚ ᱮᱛᱚᱭᱟ᱾ ᱮᱱ ᱢᱳᱵᱟᱭᱤᱞ ᱥᱟᱵ ᱠᱮᱛᱮ ᱟᱢ ᱫᱚ ᱵᱩᱲᱮ ᱢᱟᱫᱟᱱᱟ ᱢᱮᱛᱟᱭ᱾ ᱢᱟᱨ ᱪᱟᱠᱟ ᱡᱤ ᱥᱟᱨᱤ᱾ ᱤᱱᱟ ᱢᱮᱱᱛᱮ ᱢᱳᱵᱟᱭᱤᱞ ᱮᱸᱜᱟ ᱟᱯᱩ ᱠᱚᱛᱟ ᱴᱟᱭᱤᱢ ᱠᱮ ᱡᱟᱜᱟᱨ ᱛᱮᱭᱟ ᱨᱟᱸᱥᱟ ᱢᱮᱱᱟ, ᱮᱱᱫᱚ ᱮᱸᱜᱟ ᱟᱯᱩ ᱠᱚ ᱡᱟᱯᱟ ᱛᱟᱨᱮ ᱥᱮᱯᱮᱫ ᱠᱚ ᱞᱚ ᱦᱟᱯᱱᱩᱢ ᱠᱚ ᱞᱚ ᱠᱚ ᱡᱟᱜᱟᱨ ᱠᱟ᱾ ᱮᱱ ᱜᱤᱱᱤᱞ ᱠᱩᱴᱤ ᱯᱮ ᱠᱚ ᱨᱮᱠᱟᱜᱮ᱾ ᱮᱱ ᱥᱚᱲᱯᱚ ᱯᱟ ᱨᱮᱠᱟᱜᱮ᱾ ᱟᱜᱟᱨ ᱢᱳᱵᱟᱭᱤᱞ ᱯᱮ ᱮᱢᱟ ᱠᱚᱣᱟ, ᱮᱱ ᱫᱚ ᱱᱟᱭ ᱟᱢ ᱥᱤᱭᱩ ᱛᱮᱱᱨᱤᱭᱚ ᱥᱮᱯᱮᱫ ᱠᱟᱢ ᱱᱟᱢᱤᱭᱮ, ᱵᱟᱵᱟ ᱛᱟᱨ ᱛᱮᱱᱨᱤᱭᱚ ᱠᱟᱢ ᱱᱟᱢᱤᱭᱮ, ᱡᱟᱱ ᱯᱟᱭᱴᱨᱮ ᱥᱮᱯᱮᱫ ᱠᱚ ᱛᱤᱥᱤᱝ ᱫᱤᱱ ᱨᱮ ᱵᱟᱝ ᱠᱚ᱾ ᱪᱤ ᱜᱟᱞᱛᱤᱧ ᱠᱟᱡᱤ ᱠᱮᱫᱟ? ᱚᱠᱚᱭ ᱚᱠᱚᱭ ᱠᱩᱨᱠᱩᱨᱤᱭᱟᱱᱟ ᱛᱤ ᱵᱩᱴᱚᱭᱟ? ᱟᱪᱪᱷᱟ, ᱴᱷᱤᱠ᱾ ᱮᱱᱫᱚ ᱚᱠᱚᱭ ᱚᱠᱚᱭ ᱨᱟᱥᱟᱭᱱᱟ ᱟᱵᱚ ᱛᱤ ᱵᱩᱴᱚᱭᱟ? ᱮᱱᱫᱚ ᱟᱞᱮ ᱞᱟᱲᱟᱭ ᱫᱚᱞᱮ ᱞᱟᱲᱟᱭ ᱛᱤᱱᱮ, ᱥᱟᱵᱤᱱ ᱪᱤᱡᱽ ᱞᱟᱲᱟᱭ ᱛᱤᱱᱮ, ᱤᱱᱟ ᱢᱮᱱᱛᱮ ᱛᱟᱵᱚ ᱥᱟᱵᱤᱱ ᱪᱤᱡᱽ ᱮᱱ ᱡᱟᱜᱟᱨᱟ ᱵᱩ ᱛᱤᱱᱮ, ᱡᱚᱠᱟ ᱞᱮᱠᱟ ᱱᱩ ᱵᱩ ᱠᱚᱱᱴᱨᱳᱞ ᱞᱮᱠᱟ, ᱮᱱᱮᱛᱮ ᱥᱮᱯᱮᱫ ᱟᱯᱩᱱᱩᱢ ᱠᱚᱣᱟᱜ ᱛᱤ ᱨᱮ ᱢᱳᱵᱟᱭᱤᱞ ᱥᱤᱱᱚᱜ ᱛᱟᱱᱟ, ᱤᱱᱟ ᱡᱚᱠᱟ ᱵᱩ ᱫᱷᱮᱭᱟᱱ ᱞᱮᱠᱟ, ᱠᱟᱨ ᱫᱚ ᱡᱮᱞ ᱨᱮ ᱛᱟᱵᱚ ᱥᱮᱯᱮᱫ ᱟᱯᱩᱱᱩᱢ ᱠᱚᱣᱟᱜ ᱠᱟᱨᱚᱱ ᱛᱮᱜᱮ ᱜᱟᱞᱟᱛ ᱯᱟᱭᱴᱤ ᱠᱚ ᱵᱟᱜ ᱛᱟᱱᱟ, ᱚᱸᱰᱚ ᱡᱮᱞ ᱠᱚ ᱠᱮᱥᱚᱜ ᱛᱟᱱᱟ᱾ ଠିକ୍ ଏଦା? କେସୋ ତେନା କ ଏନ୍ଦ ଇନା ନୁକସାନ ଦ ଚିଲକାତେ ଓବାଏନା, ମୋବାଇଲ ତେଗି ଓବାଏନା। ତେ ପିଆ ତେନା କ ଅକନ ଅକନ ପାକ ଦିପିଲି ତେନା, ଗଲତ ପାର୍ଟି କ ଓବାଅ ତେନା, କେସୋ ତେନା କ, ନୁକସାନ ଦ ଆବୁ ସମାଜ ରେଗେ ଦ ଓବାଅ ତେନା। ଇନା ମେନ୍ତେ ଜୋକା ଲେକା ମୋବାଇଲ ରିଓ। ଏନ୍ଦ ମୋବାଇଲ ରେ ଜୋକା କଣ୍ଟ୍ରୋଲ ଦରକାର ଚି କାଗେ? ତାରା କ ଦ କାକ କାଜି ତେନା। ଦରକାର ତି ବୁଟୋ ତା? ଦରକାର କିଦା? ଏନ୍ଦ ମାଦୁ କୁଡ଼ା ଦ ନିକା ମିଶ୍ର ବାସନେ କାଜି କିଦା? ଗୀତେ କୁଡ଼ା ମିଶ୍ର ବାସନେ କାଜି କିଦା? ଆଏ ଦ ଡିଏଙ୍ଗ ଆଗୁଲିଆ, ପଇସା ଆଗୁଲିଆ, ଜିଲୁ ଆଗୁଲିଆ, ହାଟିଙ୍ଗ ତେ ଆବୁ ସେତା କ ଲେକା ହୁରଲେ ବୁଏ, ମେନ୍ ରେ ତାବୁ ଭୋଟ ଏମାኝ ପେ, ଆବୁ ବୁ ଚାକାଡୁଆ ସେତା କ ଲେକା ବୁ ଜମ ତାବ ତା, ଟେପା ଦ ଟେପା ବୁ ମାኝଏ, ଭୋଟ ଚାବାଏନ ବାଦ ଦ ଯା ଇୟୋ କୁଲେ ତେ କାଜୁଏ। ହାସୁ ତେନ ସମୟ କା କୁଲେମିଆ, ରେଙ୍ଗେ ତେନ ସମୟ ର କା କୁଲେମିଆ, ଦୁକୁ ରେ ବୁ ବାଗେ ତାବ ବୁଏ। ଏନ୍ଦ ଆଇନ ଜୋ ଆବୁଏ ଦୁକୁ ରିଆ କାରଣ ଜାଗାରେ ବୁଏ ନେନା ବୁ ସମଝାଅ କେ ଆବୁଏ ଦୁକୁ ଦୂରୁଆ। କାର ଦ ତାବୁ ଲାତାରୋ ତେନା, ହାତୁ ଦିସୁମ ଚାବାଓ ତେନା, ଆବୁ ହୋ କ ସମାଜ ଚାବାଓ ତେନା, ନେନା ବୁଡୁ ଇକେ। ଠିକ୍ ହେ? ଏନ୍ଦ 15 ତାରିଖ ବୁ ସେନୁଆ ଚି କାବୁ ସେନୁଆ? ସେନୁଆ ଚି କାବୁ ସେନୁଆ? ଏନ୍ଦ ନାରା ବୁ ଲାଗାଏ, ଲାଲ ଝଣ୍ଡା ଜିନ୍ଦାବାଦ। जिंदाबाद, जिंदाबाद। अरे लाल झंडा जिंदाबाद। जिंदाबाद, जिंदाबाद। हर खेत में पानी लेके रहेंगे। ତାରା କ ଦ କାକ ନାରାୟା। ଆନ ଜିଲିଙ୍ଗ ଜିଲିଙ୍ଗ ବାସନ କିଦା, ଏନ୍ଦ କାନ ଲାଗାନା, ଓଡୋ ମିସମର, लड़ेंगे। जीतेंगे। କେରେ ତେ लड़ेंगे। जीतेंगे। लड़ेंगे। जीतेंगे। ସାବିନ କ ଜୁହାର, ଧନ୍ୟବାଦ। ମାର ତିସିଂ ଆବୁ ଜୋନ ଦାଦା ତିକିନ।